ܫܠܡܐ ܥܠܘܟܘܢ ܚܙܝܢ̈ܐ ܡܘܚܒ̈ܐ، ܓܗܐ ܐܚܪܬܐ ܒܬܪ ܚܕܐ ܬܦܩܬܐ ܐܪܝܟܬܐ ܒܬ ܬܦܩܚ ܒܝܘܟܘܢ ܕܡܩܪܒܚ ܟܠ ܡܐ ܕܐܝܬ ܒܡܨܝܬܢ ܡܢ ܚܘܦܛ̈ܐ ܘܡܢ ܫܘܫܛ̈ܐ ܘܡܢ ܬܫܡܫܝܬ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ ܩܡ ܝܩܪܘܬܘܟܘܢ، ܕܗܘܚ ܐܡܝܢܝ̈ܐ ܥܡܘܟܘܢ ܒܟܠ ܦܢܝܬ̈ܐ ܕܬܒܝܠ. ܐܗܐ ܒܐܬܝܐ ܝܠܗ ܒܐܘܪܚܐ ܕM1 Media ܕܝܠܗ ܡܕܒܪܢܘܬܐ ܕܡܝܩܪܐ ܣܝܡܘܢ. ܘܗܪ ܐܝܟ ܕܡܘܕܟܪܝ ܩܕ ܐܚܢܢ ܒܬ ܗܘܚ ܐܡܝܢܝ̈ܐ ܥܡܘܟܘܢ. ܐܕܝܘܡ ܓܘ ܕܐܗܐ ܬܦܩܬܢ ܥܡܢ ܝܠܗ ܚܕ ܡܢ ܐܡܢ̈ܐ ܬܩܝܦ̈ܐ، ܐܡܢ̈ܐ ܗܘ ܕܠܐ ܝܠܗ ܫܒܝܩܐ ܚܕ ܓܓܠܐ ܡܢ ܓܓܠ̈ܐ ܓܘ ܚܕܐ ܐܘܡܬܐ ܕܠܐ ܝܠܗ ܙܡܝܪܐ ܒܘܬ ܕܝܗ. ܗܠܒܬ ܫܘܪܝܐ ܝܠܗ ܡܙܡܪܐ ܒܠܟܐ ܕܦܪܩܬܐ ܕܚܡܫܝ̈ܐ ܫܘܪܝܐ ܕܐܫܬܝ̈ܐ، ܐܢ ܠܐ ܝܘܢ ܚܠܛܐ، ܘܗܠ ܐܕܝܘܡ ܝܘܡܐ ܝܗܘܐ ܥܡܢ ܘܥܡܘܟܘܢ ܓܘ ܟܠܗ ܕܘܟܢ̈ܐ. ܥܡܢ ܝܠܗ ܙܡܪܢ ܡܘܚܒܐ، ܙܡܪܢ ܡܫܡܗܐ، ܡܝܩܪܐ ܐܝܘܢ ܐܓܣܝ. ܒܫܝܢܐ ܒܝܘܟ ܪܒܝ ܐܝܘܢ ܓܘ ܕܐܗܐ ܬܦܩܬܐ ܕܐܕܝܘܡ. ܒܣܝܡܐ ܡܝܩܪܐ ܓܠܓܡܫ، ܒܕܪܝܢ ܫܠܡܐ ܠܟܠ ܒܢܝ̈ ܐܘܡܬܝ ܡܘܚܒ̈ܐ ܩܕ ܐܕܝܐ ܒܚܙܝܐ ܝܢܐ ܬܦܩܬܐ ܕܝܢ ܐܕܝܘܡ ܕܡܝܩܪܐ ܓܠܓܡܫ ܓܘ internet. ܘܗܕܐ ܙܐ ܛܥܢܬܐ ܕܡܢܬܐ ܐܝܬܠܢ ܡܢ ܡܝܩܪܐ ܣܝܡܘܢ ܘܒܪܙܘܓܗ ܡܝܩܪܬܐ ܡܪܠܝܢ ܩܕ ܐܗܐ ܡܪܝܙܬܐ ܡܘܪܝܙܐ ܝܢܐ ܬܦܩܬܐ ܥܒܕܚ ܠܗ ܩܐ ܒܘܬ ܕܝܘܟܘܢ. ܒܫܝܢܐ ܒܝܘܟ ܡܝܩܪܐ ܐܝܘܢ. ܗܠܒܬ ܒܥܝܚ ܕܗܘܐ ܚܕ ܕܘܪܫܐ ܡܚܕܕܐ ܐܚܢܢ، ܘܕܠܐ ܗܘܐ ܪܒܐ ܩܘܪܒܐ ܡܢ ܙܡܪܐ، ܐܝܢܐ ܗܠܒܬ ܐܚܢܢ ܫܩܠܚ ܗܘ ܓܒܐ. ܐܚܢܢ ܒܥܝܚ ܐܝܟ ܚܕ ܡܢ ܙܡܪ̈ܐ ܬܩܝܦ̈ܐ، ܐܝܟ ܕܡܘܕܟܪܝ، ܐܝܬ ܗܘܐ ܠܘܟ ܚܕ ܓܪܐ ܪܒܐ ܚܝܠܢܐ ܓܘ ܡܪܥܫܬܐ ܕܓܘܢܩ̈ܐ، ܓܘ ܦܪܣܬܐ ܕܪܢܝܐ ܐܘܡܬܢܝܐ ܓܘ ܒܢܝ̈ ܥܡܢ، ܘܦܪܝܫܐܝܬ ܫܢ̈ܐ ܕܫܒܥܝ̈ܐ ܬܡܢܝ̈ܐ. ܐܢ ܠܐ ܝܘܢ ܚܠܛܐ ܩܕ ܚܙܝܐ ܝܘܚ ܓܘ ܟܠ ܚܕ ܙܘܠܩܠܐ ܕܝܘܬ ܦܘܠܛܐ ܐܝܬ ܗܘܐ ܚܕ ܬܪܝ ܬܠܬܐ، ܒܠܟܐ ܕܒܘܫ ܙܘܕܐ ܝܗܘܐ ܙܡܪ̈ܝܬܐ ܐܘܡܬܢܝ̈ܐ. ܗܝܓܗ ܐܚܢܢ ܒܥܝܚ ܐܝܟ ܙܡܪܐ ܐܝܘܢ ܐܓܣܝ ܗܘܝܐ ܐܗܐ ܬܦܩܬܢ ܦܪܝܫܬܐ ܡܢ ܐܕܫܐ، ܠܐ ܗܘܝܐ ܐܝܟ ܬܦܩܬܐ ܟܠܣܝܟܝܬܐ، ܐܝܟ ܬܦܩܬܐ ܐܚܪܢܐ ܒܠܟܐ ܕܗܘܝܐ ܝܠܗ، ܥܒܝܕܐ ܝܠܗ ܥܡܘܟ، ܐܝܢܐ ܐܗܐ ܓܗܐ ܒܥܝܚ ܕܗܘܝܐ ܫܩܠܚ ܗܘ ܓܒܐ ܕܐܕܝܘܡ ܝܘܡܐ ܐܚܢܢ ܡܘܕܝ ܝܠܗ ܒܚܙܝܐ ܡܝܩܪܐ ܐܝܘܢ ܐܓܣܝ ܠܨܘܒܐ ܕܐܘܡܬܢ، ܡܢܕܝܢ̈ܐ ܕܒܒܪܝܐ ܝܢܐ ܓܘ ܐܘܡܬܢ، ܐܢܝ ܕܗܘܐ ܠܗܘܢ ܦܪܝܫܐܝܬ ܒܬܪ ܢܦܠܬܐ ܕܛܘܟܣܐ ܗܘ ܕܚܫܝܒܐ ܝܘܚ ܗܘܐ، ܗܘ ܕܥܒܝܕܐ ܝܗܘܐ ܪܒܐ ܙܝܢ̈ܐ ܡܘܡܛܝܐ ܝܗܘܐ ܩܐ ܐܘܡܬܢ، ܐܝܢܐ ܐܝܬ ܗܘܐ ܠܢ ܚܕ ܣܒܪܐ ܩܕ ܒܬܪ ܢܦܠܬܐ ܕܗܘ ܛܘܟܣܐ ܐܘܡܬܢ ܒܬ ܫܩܠܐ ܗܘܐ ܗܘ ܓܪܐ ܕܘܠܐ ܕܓܪܓ ܗܘܝܐ ܗܘܐ ܓܘ ܐܬܪܐ ܦܪܝܫܐܝܬ ܓܘ ܥܝܪܩ. ܐܝܢܐ ܐܕܝܘܡ ܝܘܡܐ ܒܚܙܝܐ ܝܘܚ ܩܕ ܒܢܝ̈ ܥܡܢ ܬܡܐ ܒܦܪܩܐ ܝܢܐ، ܐܝܬܘܬܐ ܒܦܪܩܐ ܝܠܗ ܬܡܐ، ܦܪܩܐ ܝܠܗ ܡܢ ܐܬܪܐ، ܝܥܢܝ ܣܗܡܐ ܙܘܕܐ ܡܢ ܒܢܝ̈ ܥܡܢ ܐܢܝ ܦܪܝܫܐܝܬ ܚܝܝ ܗܘܘ ܓܘ ܡܕܝܢܬ̈ܐ ܐܝܟ ܒܓܕܕ ܘܡܘܨܠ ܘܟܪܟܘܟ ܘܫܪܟܐ ܕܘܟܢ̈ܐ، ܘܠܥܠܬ̈ܐ ܫܝܢܝ̈ܐ ܫܒܝܩ ܠܗܘܢ ܠܐܬܪܐ ܘܦܪܝܫ ܠܗܘܢ ܩܐ ܓܢܝܗܝ ܠܐܬܪ̈ܘܬܐ ܚܕܪ̈ܘܢܐ ܕܥܝܪܩ، ܘܡܢ ܬܡܐ ܗܘܐ ܠܗܘܢ ܬܘܬܒ̈ܐ ܓܘ ܦܪܝܫܘܬ ܦܢܝܬ̈ܐ ܕܬܒܝܠ، ܘܡܢܝܗܝ ܐܢܐ ܡܩܪܒܢܐ ܕܐܗܐ. ܗܠܒܬ ܡܝܩܪܐ ܓܠܓܡܫ، ܚܕ ܡܢܕܝ ܒܥܝܢ ܬܢܢ، ܙܒܢܐ ܠܐ ܡܨܚ ܦܠܫܚ ܡܢ ܙܒܢܐ. ܣܒܒ ܐܢܝ ܓܝܠ̈ܐ، ܥܠܝܡ̈ܐ، ܥܠܝܡܬ̈ܐ ܕܝܢܐ ܓܪܘܣܐ ܓܘ ܕܐܢܝ ܐܬܪ̈ܘܬܐ، ܒܚܙܝܐ ܝܢܐ ܐܢܝ ܐܬܪ̈ܘܬܐ ܓܘ ܦܝܠܡ̈ܐ، ܓܘ ܒܚܙܝܬܐ ܓܘ ܒܝܕܝܘܝ̈ܐ، ܡܚܘܒܐ ܝܢܐ ܐܢܝ ܝܘܠܦܢܐ ܡܙܝܕܝ ܠܗ، ܡܚܘܒܐ ܝܢܐ ܐܢܝ ܕܦܠܛܝ، ܡܚܘܒܐ ܝܢܐ ܐܬܝ. ܐܗܐ ܠܐ ܝܠܗ ܓܢܗܐ ܕܗܝܟ ܐܢܫܐ. ܐܗܐ ܓܢܗܐ ܕܙܒܢܐ ܝܠܗ. ܝܥܢܝ ܐܚܢܢ ܓܢܢ ܕܪܘܒܐ ܐܬܘܪ̈ܝܐ ܐܝܬ ܗܘܐ ܠܢ ܡܢ ܐܝܪܢ ܦܠܝܛ ܠܗܘܢ، ܪܘܒܐ ܐܬܘܪ̈ܝܐ ܐܝܬ ܠܢ ܐܕܝܐ ܒܚܙܝܐ ܝܬܘܢ ܡܢ ܣܘܪܝܐ ܦܠܛܐ ܝܢܐ، ܡܢ ܥܝܪܩ، ܒܘܬ ܢܗܪܝܢ ܦܠܝܛ ܠܗܘܢ. ܐܗܐ ܡܢ ܡܓܒܘܪܘܬܐ ܝܠܗ. ܐܝܢܐ ܐܢ ܕܝܢܐ ܦܠܛܐ ܩܐ ܩܪܝܬܐ، ܩܐ ܡܙܝܕܬܐ ܕܝܘܠܦܢܐ، ܐܢܝ ܠܐ ܫܓܪ ܦܠܛܝ. ܘܫܒܘܩ ܡܢ ܕܐܗܐ، ܫܒܘܩ ܡܢ ܕܐܗܐ، ܐܚܢܢ ܩܕ ܒܫܢ̈ܐ ܫܢ̈ܐ ܩܕܡ ܥܕܢܐ ܦܠܝܛܚ، ܠܐ ܥܒܕ ܠܢ ܚܕ ܡܢܕܝ ܕܘܙܘܬܐ، ܠܐ ܡܥܢܝܐ ܐܢܐ، ܐܢ ܓܘܫܡܢ، ܐܢ ܕܝܢܐ ܓܘ ܚܩܠܐ ܐܘܡܬܢܝܐ ܦܠܚܢܐ، ܠܐ ܥܒܕ ܠܗ ܚܕ ܡܢܕܝ ܚܝܠܢܐ، ܩܕ ܥܒܕܝ ܗܘܘ ܓܘ ܐܬܪ̈ܘܬܐ ܕܒܕܪ ܡܢ ܡܕܢܚܐ، ܒܕܪ ܡܢ، ܩܐ ܛܘܦܣܐ، ܓܘ ܝܘܪܘܦ، ܓܘ ܐܡܪܝܟܐ، ܥܒܕܝ ܗܘܘ ܚܕ ܫܘܠܐ ܚܝܠܢܐ، ܩܕ ܡܨܝ ܗܘܘ ܡܠܦܝ ܗܘܘ ܩܐ ܕܐܢܝ ܐܢܫ̈ܐ. ܒܐܬܝܐ ܝܬܘܢ، ܒܩܪܝܐ ܝܬܘܢ، ܒܝܠܦܐ ܝܬܘܢ، ܦܠܚܢܐ ܝܬܘܢ، ܦܝܫܐ ܝܬܘܢ ܠܐܟܐ. ܐܝܢܐ ܓܪܓ ܚܕ ܥܝܢܘܟܘܢ ܗܘܝܐ ܥܠ ܕܗܘ ܐܬܪܐ، ܐܬܪܐ ܕܐܒܗ̈ܬܢ، ܩܕ ܝܠܗ ܥܦܪܢ، ܓܪܓ ܗܝܪܚ، ܓܪܓ ܗܘܝ ܗܘܐ ܠܢ ܚܕ ܓܘ ܨܘܪܐ ܒܝܠ ܕܝܢ ܒܝܠ ܕܝܗ، ܚܕ ܫܫܠܬܐ ܗܘܝܐ ܗܘܐ. ܐܝܟ ܝܗܘܕܝ̈ܐ. ܐܕܝ ܝܗܘܕܝܘܬܐ ܡܠܝܬܐ ܝܠܗ ܓܘ ܟܠ ܕܘܢܝܐ. ܝܗܘܕܝ̈ܐ ܐܕܝ ܓܘ ܘܕܐ ܪܒܐ ܪܒܐ، ܒܠܟܐ 10 ܬܩܐ ܒܘܫ ܙܘܕܐ ܝܢܐ ܡܢ ܓܘ ܐܬܪܐ ܕܝܣܪܝܠ. ܐܝܢܐ ܡܘ، ܟܠ ܚܕ ܦܘܠܚܢܐ ܝܠܗ، ܫܕܘܪܐ ܝܠܗ ܬܡܐ، ܟܠ ܚܕ ܦܘܠܚܢܐ ܝܠܗ. ܐܗܐ ܝܠܗ ܗܝܡܢܘܬܐ ܕܒܝܠ ܥܠܡܐ، ܒܝܠ ܕܐܢܝ ܐܢܫ̈ܐ ܕܝܢܐ ܬܡܐ. ܐܚܢܢ ܓܪܓ ܐܗܐ ܗܝܡܢܘܬܐ ܒܠܟܐ ܠܐ ܝܘܚ ܡܨܝܐ ܒܢܚ ܠܗ. ܡܘܕܝ ܝܗܘܐ ܥܠܬܐ؟ ܡܘܕܝ ܝܗܘܐ ܣܒܒ؟ ܐܚܪܢܐ ܗܝܡܢܘܬܐ، ܣܒܒ ܪܒܐ ܡܢܕܝܢ̈ܐ ܩܕ ܒܠܟܐ ܒܣܥܬ ܓܪܓ ܗܡܙܡܬ ܥܠܝܗܝ، ܐܝܢܐ ܣܗܡܐ ܙܘܕܐ ܗܘܐ ܠܗ ܐܗܐ ܩܕ ܬܡܐ ܐܢ ܓܘܫܡܐ ܕܝܢ ܠܐ ܡܨܝ ܚܕ ܡܢܕܝ ܥܒܕܝ. ܠܝܬ ܠܗܘܢ ܚܝܠܐ، ܠܝܬ ܠܗܘܢ ܟܟ̈ܐ، ܠܝܬ ܠܗܘܢ ܕܒܝܚ̈ܐ ܩܐ ܛܘܦܣܐ ܩܕ ܐܚܟܝ ܒܥܝ ܦܠܫܝ، ܗܘܝܐ ܥܣܟܪ، ܚܕ ܥܣܟܪ ܚܝܠܢܬܐ، ܡܘ ܟܐ ܡܨܝ ܥܒܕܝ؟ ܚܕ ܒܘܡܒܐ ܡܦܩܘܝܐ ܝܢܐ، 200 ܓܢܗ ܡܦܩܘܝܐ ܝܢܐ ܓܘ ܗܘܐ، ܡܘ ܟܐ ܡܨܝ ܥܒܕܝ؟ ܗܝܟ ܡܢܕܝ ܠܐ ܡܨܝ ܥܒܕܝ. ܐܚܟܝ ܒܘܫ ܨܦܝܝ ܝܠܗ ܩܕ ܐܚܢܢ ܬܢܚ ܩܕ ܠܐ ܡܨܚ ܚܕ ܡܢܕܝ ܥܒܕܚ. ܒܝܕܥܝܐ ܡܘ ܐܡܪܢ، ܐܝ ܕܠܐ ܡܨܚ ܚܕ ܡܢܕܝ ܥܒܕܚ، ܒܘܫ ܨܦܝܝ ܝܠܗ ܡܢ ܕܐܝ ܩܕ ܐܚܢܢ ܒܚܡܚ، ܐܚܢܢ ܗܕܟܐ ܒܬ ܥܒܕܚ، ܗܘ ܡܢܕܝ ܠܐ ܓܪܓ ܬܢܚ ܠܗ. ܣܒܒ ܠܐ ܡܨܚ ܓܢܢ، ܠܐ، ܐܚܢܢ ܕܒܝܕܥܝܐ ܠܐ ܡܨܚ، ܐܢܝ ܕܒܝܕܥܝܐ ܝܢܐ ܠܐ ܡܨܝ، ܠܐ ܝܠܗ ܓܢܗܐ ܕܗܝܟ ܐܢܫܐ. ܨܦܝܝ ܪܒܝ، ܡܘܕܟܪܘܟ ܒܘܬ ܓܘܫܡܐ ܘܒܘܬ ܦܪܝܫܐܝܬ ܓܘ ܐܬܪܐ. ܐܕܝܘܡ ܒܚܙܝܐ ܝܘܚ، ܐܗܐ ܝܠܗ ܚܕ ܡܢܕܝ ܨܦܝܝ ܓܘ ܚܕܐ ܐܘܡܬܐ، ܐܝܓܗ ܕܗܘܝ ܪܒܐ ܓܘܫܡܐ، ܪܒܐ ܩܒܘܚܝܬ̈ܐ، ܪܒܐ ܟܢܘܫܝܬ̈ܐ، ܐܢܝ ܕܟܠ ܚܕ ܡܢ ܓܒܗ ܩܕ ܡܨܐ ܡܡܛܐ ܚܕ ܝܘܬܪܢܐ ܩܐ ܕܗܝ ܐܘܡܬܐ. ܐܝܢܐ ܐܚܢܢ ܒܚܙܝܐ ܝܘܚ ܦܬܟܐ ܠܕܐܗܐ ܡܢܕܝ. ܠܐ ܝܠܗ ܗܕܟ، ܠܝܬ ܗܘ ܝܘܬܪܢܐ ܕܝܠܗ ܡܡܛܘܝܐ، ܘܐܝܓܗ ܕܚܕ ܡܢܕܝ ܗܘܝܐ ܝܠܗ ܩܐ ܐܘܡܬܢ، ܟܠ ܚܕ ܩܐ ܓܢܗ ܒܐܡܪܐ ܝܠܗ ܐܢܐ ܥܒܝܕܐ ܐܗܐ ܡܢܕܝ ܘܐܗܐ ܐܚܪܢܐ ܒܐܡܪܐ ܝܠܗ. ܘܐܢܝ ܩܐ ܓܢܝܗܝ ܦܪܝܫܐ ܝܠܗ ܩܕ ܦܪܝܫܐ ܝܠܗ ܠܓܢܝܗܝ ܘܕܒܝܚܐ ܝܠܗ ܡܢ ܚܝܘܬܝܗܝ ܩܕ ܦܠܚܝ ܩܐ ܕܗܝ ܐܘܡܬܐ. ܐܘܦ ܚܕ ܠܐ ܝܠܗ ܐܡܝܪܐ ܩܐܠܝܗܝ ܩܕ ܐܢܬ ܓܪܓ ܦܠܚܬ ܝܢ ܦܪܝܬ ܗܕܟܐ ܡܢܕܝ. ܨܦܝܝ، ܐܕܝܘܡ ܡܘܕܝ ܝܠܗ ܪܥܝܢܘܟ ܒܘܬ ܕܝܗܝ ܩܕ ܐܕܝܘܡ ܐܢܝ ܒܐܡܪܐ ܝܠܗ ܗܕܟܐ ܥܒܝܕ ܠܢ ܘܗܕܟܐ ܥܒܝܕ ܠܢ، ܘܐܚܢܢ ܚܕ ܝܘܬܪܢܐ ܓܘܢܝܐ ܩܐ ܐܘܡܬܐ ܠܐ ܝܠܗ ܡܛܝܐ. ܙܐ ܐܢܐ ܫܢܬܐ 2005، ܒܝܠܝ ܙܡܪܐ ܠܓܪܒܝܐ ܕܥܝܪܩ ܩܐ ܙܡܪܐ، ܟܐ ܕܐܢܐ ܦܪܣ ܚܙܘܐ ܕܥܫܬܪ. ܪܒܐ ܓܢܝܗܝ ܩܐ ܕܝܝ ܐܡܪܐ ܗܘܐ ܠܐ ܐܙܠܬ، ܐܢ ܪܒܐ ܪܗܬ ܐܢܐ ܒܬܢܐ، ܐܢ ܐܣܝܪܐ ܝܢܐ ܒܗܕܟܐ ܘܒܕܐܢܝ ܐܢܫ̈ܐ، ܒܕܐܗܐ group، ܒܩܘܪܕܝܐ ܝܢܐ ܘܗܝ ܝܠܗ ܘܗܘ ܝܠܗ، ܒܩܛܠܝ ܠܘܟ، ܡܚܝ ܠܘܟ، ܦܪܦܠܝ ܠܘܟ، ܦܪܦܣܝ ܠܘܟ، ܐܘܟ. ܐܢܐ ܐܡܪܢ ܐܩܠܢ ܝܠܐ ܙܥܘܪܐ. ܐܢܐ ܓܢܝ ܠܐ ܝܘܢ ܦܘܠܝܛܝܩܝܐ ܐܢܫܐ، ܐܢܐ ܝܘܢ ܚܕ ܐܘܡܬܢܝܐ. ܣܒܒ ܓܘ ܚܝ̈ܝ ܠܐ ܡܨܢ ܐܢܐ ܕܓܠܢ، ܦܘܠܝܛܝܩ ܝܠܗ ܟܠܗ ܕܘܓܠܐ. ܚܫ ܠܝ ܬܡܐ، ܚܫ ܠܝ ܬܡܐ، ܚܙܐ ܠܝ ܚܕܟܡܐ ܐܢܫ̈ܐ ܪܒܐ ܬܡܙ، ܪܒܐ ܨܦܝܝ، ܪܒܐ ܨܦܝܝ. ܩܐ ܕܝܝ ܐܡܝܪܗ ܬܘ ܗܡܙܡ، ܟܠ ܡܢܕܝ ܕܠܒܘܟ ܒܛܠܒܐ. ܐܢܐ ܝܬܝܒܢ ܒܣ ܕܟܠ ܓܘܫܡܢ ܡܢ ܝܘܡܐ ܩܕܡܝܐ ܗܠ ܕܗܘ دقيقة ܗܘܡܙܡܢ. ܐܢ ܐܢܫ̈ܐ، ܐܢ ܡܕܒܪܢܐ ܬܡܐ، ܚܕ ܐܢܫܐ ܩܐ ܕܝܝ ܠܐ ܐܡܪ ܠܐ، ܠܐ ܗܡܙܡ. ܚܙܐ ܠܝ ܒܟܠ freedom، ܒܟܠ ܚܐܪܘܬܐ ܩܐ ܕܝܝ ܐܡܝܪܗ ܗܡܙܡ، ܐܗܐ ܕܝܘܟ ܝܠܗ. ܒܠܐ ܗܘܡܙܡ ܠܝ، ܪܒܐ ܡܘܚܒܐ ܠܝ، ܐܢܐ ܕܘܣܬܢܘܟ. ܪܒܐ ܡܘܚܒܐ ܠܝ. ܘܥܠܬܐ ܕܦܫܡܬܐ ܝܠܗ، ܥܠܬܐ ܕܦܫܡܬܐ ܝܠܗ ܩܕ ܗܝ ܥܕܢܐ ܚܕܟܡܐ ܐܢܫ̈ܐ ܐܘܡܬܢܝ̈ܐ ܝܢܐ ܕܓܠܐ. ܣܪܣܬܘܬܐ. ܐܢܝ ܫܘܪܐ ܠܗܘܢ ܓܘ ܐܢܫ̈ܐ ܗܡܙܘܡܐ ܩܕ ܐܢܝ ܐܬܐ ܠܗܘܢ ܩܐ ܩܘܪܕܝܐ ܒܙܡܪܐ. ܗܝ ܩܕܡܝܬܐ ܪܒܐ ܡܢܚܦܢܬܐ ܗܘܐ، ܪܒܐ ܥܝܒܐ ܗܘܐ ܥܠܝܗܝ ܩܕ ܩܐ ܡܠܬ ܕܓܢܝܗܝ ܓܘ ܕܗܘ ܐܬܪܐ. ܚܙܝ ܚܕ ܐܢܫܐ politician ܠܐ ܡܚܪܒ ܡܠܬܗ. ܐܝܢܐ ܐܢܝ ܐܬܐ ܠܗܘܢ ܡܘ ܐܡܝܪܗܘܢ؟ ܐܡܝܪܗܘܢ ܝܘܢ ܩܐ ܛܘܦܣܐ ܝܢ ܐܢܝ ܙܡܪ̈ܐ ܦܝܫܢ ܬܡܐ ܒܙܡܪܐ ܩܐ ܩܘܪܕܝܐ، ܐܢܝ ܕܪܩܘܒܠ ܕܡܠܬ، ܐܡ ܩܘܪܕܝܐ. ܡܠܬ ܕܝܠܗ ܒܚܝܐ ܓܘ ܫܡܠܐ ܕܥܝܪܩ، ܓܘ ܓܪܒܝܐ ܕܒܝܬ ܢܗܪܝܢ، ܝܢܐ ܥܪܒܝܐ؟ ܝܢܐ ܩܘܪܕܝܐ؟ ܝܢ ܝܢܐ ܐܬܘܪܝܐ؟ ܢܟܦܝܬܘܢ ܗܘܐ، ܢܟܦܝ ܗܘܐ ܐܢܝ ܩܕ ܠܐ ܬܢܝ ܗܘܐ ܚܫ ܠܗ ܙܡܪܗ ܩܐ ܢܘܟܪܝܐ. ܐܕܝܐ ܐܢܐ ܒܥܝܢ ܬܢܢ، ܗܪ ܐܕܝܐ ܟܐ ܝܕܥ ܠܢ ܩܐ ܛܘܦܣܐ ܬܘܪܟܝܐ ܟܐ ܝܕܥ ܠܗ ܩܐ ܙܡܪܐ ܒܟܝܕܘܢ. ܟܡܐ ܐܝܩܪܐ ܝܠܗ ܩܕ ܐܗܐ ܙܡܪܐ ܐܬܘܪܝܐ ܐܙܠ ܙܡܪ ܓܘ ܬܘܪܟܝܐ. ܘܒܠܫܢܐ ܕܓܢܗ ܒܙܡܪܐ. ܒܠܫܢܐ ܕܓܢܗ ܒܙܡܪܐ. ܗܪ ܐܕܝܐ ܙܡܪܢ ܬܪܝ ܕܢ ܕܠܫܢܐ ܬܘܪܟܝ. ܒܘܫ ܚܝܠܢܐ ܡܢ ܕܐܢܝ. ܐܗܐ ܝܠܗ ܡܢܬܝܬܐ ܕܚܕ ܡܠܬ. ܐܢ ܠܐ ܡܘ ܓܪܓ ܥܒܕܚ؟ ܓܪܓ ܐܢܐ ܟܠ ܝܘܡ ܐܙܠܢ ܓܘ ܐܬܘܪܝܐ ܓܢܐ ܙܡܪܢ. ܚܘܒ ܓܘ ܐܬܘܪܝܐ ܓܢܐ ܕܐܚܢܢ ܚܝܠܐ ܠܝܬܢ ܩܐ ܛܘܦܣܐ ܟܡܐ ܒܥܝܬ ܙܡܪܬ. ܐܚܢܢ ܗܠ ܐܝܟܐ ܡܛܚ؟ ܐܢܐ ܪܫܝ ܕܘܠܩܝܬܐ ܠܩܪܝܬܐ. ܐܚܢܢ ܐܝܟܐ ܒܥܝܢ ܝܣܩܢ ܙܘܕܐ ܡܢ ܕܐܗܐ؟ ܐܝܢܐ ܟܡܐ ܨܦܝܝ ܒܬ ܗܘܝܐ ܗܘܐ ܟܐ ܝܕܥ ܠܝ ܗܢܕܘܝܐ ܐܙܠܢ ܙܡܪܢ. ܩܡܘ ܗܢܕܘܝܐ ܐܕܝܘܡ ܙܡܪܬܐ ܕܝܝ ܡܚܝܘܗ ܝܢܐ، ܒܙܡܪܘܗ ܝܢܐ ܓܘ ܐܬܪܐ ܕܗܢܕܘܣܬܢ؟ ܐܝܢܐ ܐܢܫ̈ܐ ܠܐ ܝܢܐ ܒܐܡܪܐ ܙܡܪܬܐ ܕܝܘܢ ܝܠܗ. ܙܡܪܬܐ ܕܦܠܓܐ ܕܠܝܠܐ ܓܘ ܥܠܘܠܐ. ܡܚܬ ܠܗ ܓܘ internet، ܒܩܪܐ ܕܥܠܘܗ ܩܕ Indian ܕܝܢܐ ܡܚܝܐ ܙܡܪ̈ܝܬܐ ܕܝܘܢ ܦܠܛܝ ܐܢܝ ܙܡܪ̈ܝܬܐ. ܩܡܘ ܥܪܒܝܐ ܗܪ ܚܘܪܝ ܗܘ ܙܡܪܐ ܐܣܡܥܝܠ ܦܪܘܓ ܙܡܝܪܐ ܠܗ ܥܪܒܝܬ، ܙܡܪܬܐ ܕܠܐ ܐܡܝܪܗ ܒܠܫܢܐ ܕܥܪܒܝܬ. ܩܡܘ ܠܐ ܬܘܢܝܐ ܠܗܘܢ ܐܢܝ؟ ܐܝܢܐ ܐܚܢܢ ܐܢ ܚܫܠܢ ܙܡܪܢ ܓܘ ܓܪܒܝܐ ܕܒܝܬ ܢܗܪܝܢ، ܚܫܠܢ ܬܡܐ ܙܡܪܢ ܩܐ ܡܠܬܢ، ܐܢܝ ܝܢܐ ܠܐ ܨܦܝܝ ܐܢܫ̈ܐ. ܐܢܝ ܝܢܐ ܩܘܪ̈ܕܝܐ ܚܫܠܗ ܩܠܡ ܡܘܕܓ. ܐܢܝ ܡܘܕܝ ܗܡܙܡܢ؟ ܚܪܬܐ ܡܘ ܗܘܐ ܠܗ؟ ܟܠ ܓܘܫܡܐ ܐܝܕܐ ܗܘܐ ܠܗܘܢ ܓܘ ܐܝܕܐ ܕܥܘܝܕܠܐ. ܚܘ ܐܕܝܐ ܠܐܟܐ ܐܬܢ ܩܐ ܕܝܬܝ، ܡܐܝ ܨܦܝܝ ܝܠܗ ܡܐܝ ܚܪܒܐ ܝܠܗ. ܡܘ ܓܘܪ ܦܪܫܬ؟ ܐܢ ܐܗܐ ܓܒܐ ܚܪܒܐ ܝܠܗ، ܪܒܐ ܨܦܝܝ، ܐܢܐ ܚܠܛ ܠܝ، ܚܫ ܠܝ، ܪܒܐ ܨܦܝܝ. ܒܣ ܩܡܘ ܐܬܐ ܠܘܟܘܢ ܣܘܙܓܪܘܟܘܢ ܡܢ ܕܗܘ ܚܠܛܐ؟ ܒܣ ܐܢܬ ܕܠܝܬ ܗܘܐ ܕܘܙ، ܝܐ ܗܘ ܐܚܪܢܐ ܠܐ ܝܗܘܐ ܕܘܙ. ܐܢܝ ܡܢܕܝܢ̈ܐ ܡܘܚܠܛܐ ܠܗܘܢ ܡܠܬܢ، ܕܪܝܚ ܠܗ ܦܘܝܕܠܐ. ܐܕܝܘܡ ܝܘܡܐ ܕܕܪܝܢܐ ܦܘܝܕܠܐ، ܐܢܐ ܐܕܝܐ ܐܕܝܘܡ ܝܘܡܐ ܩܐ ܕܝܝ، ܐܢܐ ܬܡܐ ܬܦܝܩ ܠܝ ܒܚܕ ܡܝܩܪܐ ܒܫܡܐ ܕܣܪܓܝܣ ܐܓܐܓܢ. ܪܒܐ ܨܦܝܝ ܐܢܫܐ ܝܠܗ، ܪܒܐ ܕܡܐ ܡܚܘܒܘܢ، ܘܠܝܬ ܠܝ ܠܐܟܐ ܡܢ ܡܢܕܝ ܩܕ ܓܘ ܦܪܣ ܚܙܘܐ ܣܪܒܢ ܗܘ ܐܢܫܐ، ܪܒܐ ܨܦܝܝ ܐܢܫܐ ܝܠܗ، ܪܒܐ ܗܘܝܪܐ ܝܠܗ، ܪܒܐ ܗܘܝܪܐ ܝܠܗ، ܐܕܝܐ ܒܙܘܙ̈ܐ ܕܓܢܗ ܗܘܐ، ܙܘܙ̈ܐ ܕܡܐܝ ܗܘܐ، ܗܘ ܒܣ ܡܫܩܠ ܗܘܐ ܠܗ ܩܐ ܡܠܬܢ، ܡܘܬܝ ܠܗ ܒܬܘ̈ܬܐ، ܟܠ ܡܢܕܝ ܕܥܒܝܕ ܠܗ. ܐܢܐ ܐܝܬ ܠܝ ܗܝܡܢܘܬܐ ܥܠܘܗ، ܪܒܐ ܨܦܝܝ ܝܠܗ، ܘܐܝܬܢ group ܬܡܐ ܦܘܠܚܢܐ ܪܒܐ ܨܦܝܝ ܝܢܐ، ܐܝܬܢ ܗܪ ܟܠ ܓܘܫܡܐ ܦܘܠܚܢܐ، ܐܢܐ ܠܐ ܐܡܪܢ ܠܐ ܝܘܢ ܒܣܢܝܐ ܓܘܫܡܐ، ܓܘܫܡܐ ܟܠ ܗܘܝ ܒܣܝܡܐ. ܐܝܢܐ ܗܘ ܓܘܫܡܐ ܕܝܠܗ ܬܡܐ ܦܘܠܚܢܐ، ܝܐ ܐܢܝ ܕܝܢܐ ܦܘܠܚܢܐ ܬܡܐ، ܠܐ ܚܫܒܝ ܪ̈ܫܢܐ ܝܢܐ، ܠܐ ܝܢܐ ܪ̈ܫܢܐ. ܪܫܢܐ ܝܠܗ ܐܘܡܬܐ. ܗܝ ܥܕܢܐ ܕܐܚܢܢ ܩܘܒܠ ܠܢ ܐܝܬܠܢ ܐܘܡܬܐ، ܚܝܐ ܐܘܡܬܐ، that's it، ܦܪܩ ܠܗ. ܐܝܢܐ ܐܢ ܐܚܢܢ ܬܢܚ ܚܝܐ ܚܕ ܐܢܫܐ، ܓܘ ܐܝܪܢ ܕܐܡܪܢ ܚܝܐ شاهنشاه ܐܪܝܡܗܪ، ܚܫ ܠܗ ܦܪܩ ܠܗ ܟܠܗ، ܟܠܗ ܦܘܪܦܣ ܠܗ. ܠܐ، ܠܐ ܗܘܝܐ ܗܕܟܐ. ܚܝܐ ܐܘܡܬܐ، ܗܘ ܕܝܠܗ ܦܘܠܚܢܐ، ܡܢ ܘܓܒܘܬܗ ܝܠܗ ܦܘܠܚܢܐ، ܠܐ ܒܥܝܐ ܐܙܠ ܒܝܬܐ ܝܬܒ. ܚܕ ܐܢܫܐ ܠܐ ܝܠܗ ܩܬܘ ܐܡܝܪܐ ܬܐ ܦܠܘܩ، ܐܝܬ ܩܕ ܐܘܢ ܐܬܐ ܩܐ ܕܝܝ ܕܝܢܬܐ ܥܒܕ. ܐܢܐ ܡܘ ܓܪܓ ܥܒܕܢ ܓܘ ܡܠܬܝ؟ ܠܐ، ܗܩ ܠܝܬ ܠܘܟ ܩܐ ܕܝܝ ܬܢ ܕܐܢܐ ܡܘ ܒܬ ܥܒܕܢ. ܐܠ ܓܪܓ ܐܙܠܬ defend، ܐܙܠܬ ܦܠܫܬ ܡܢ ܢܘܟܪܝܘܬܐ، ܡܝܬ ܩܐ ܕܝܝ ܡܢܕܝ. ܘܠܐ ܩܕ ܡܢܝ ܫܐ ܩܐ ܕܝܝ ܬܢ ܐܢܐ ܩܡܝ ܙܡܪܢ، ܡܝܩܪܐ ܓܠܓܡܫ ܡܘ ܠܒܫ، ܗܘ ܐܚܪܢܐ ܕܐܟܝ، ܚܕ ܩܫܐ ܡܘ ܓܘܪ ܝܬܒ ܩܡ ܝܓ. No, no, no، ܠܐ ܝܢܐ ܫܘܠ ܕܝܘܟ. ܐܗܐ ܝܠܗ ܟܡܐ ܕܐܚܢܢ ܪܓܫܬܐ ܡܠܬܐ ܕܝܢ، ܟܡܐ ܕܪܓܫܚ، ܗܕܟܐ ܐܢܫ̈ܐ ܗܡܙܡܢ̈ܐ ܒܘܫ ܒܚܪܒܝ، ܠܐ ܡܨܝ. ܐܝܢܐ ܟܡܐ ܕܠܐ ܪܓܫܚ، ܗܘ ܟܘ ܡܝܬܢ ܐܚܢܢ ܬܢܚ yes. No. ܠܝܬܢ yes. ܠܐܟܐ ܟܠܢ ܪܫܢܘܬܐ ܐܚܢܢ. ܡܝܩܪܐ ܝܘܢ، ܗܡܙܡ ܠܘܟ ܒܘܬ ܙܒܘܬܐ ܕܐܘܡܬܢ. ܐܚܢܢ ܗܠܒܬ ܡܘܚܣܪܐ ܝܘܚ، ܚܣܝܪܐ ܝܘܚ ܓܘ ܚܕ ܩܘܢܓܝܬܐ ܡܨܝܢ ܐܡܪܝܢ ܩܕ ܐܚܢܢ ܙܒܘܬܢ، ܝܥܢܝ ܙܒܘܬܐ ܕܐܘܡܬܢ ܠܐ ܝܠܗ ܐܚܟܝ ܓܘ ܥܝܪܩ، ܣܒܒ ܐܘܡܬܢ ܝܠܗ ܓܘ ܬܘܪܟܝܐ، ܝܠܗ ܓܘ ܐܝܪܢ، ܝܠܗ ܓܘ ܣܘܪܝܐ، ܝܠܗ ܓܘ ܠܒܢܢ، ܐܗܐ ܥܡ ܝܠܗ ܓܘ ܥܝܪܩ. ܘܗܪ ܕܗܝ ܥܕܢܐ ܐܕܝܘܡ ܝܘܡܐ ܒܢܝ̈ ܥܡܢ ܝܠܗ ܒܘܪܒܙܐ ܓܘ ܪܒܐ ܦܢܝ̈ܬܐ ܕܬܒܝܠ، ܝܥܢܝ ܐܟܐ ܓܘ ܐܘܣܬܪܠܝܐ، ܓܘ ܐܡܪܝܟܐ، ܓܘ ܟܢܕܐ، ܓܘ ܝܘܪܘܦ. ܗܕܝܐ ܙܒܘܬܢ ܡܨܚ ܐܡܪܚ ܗܘܝܐ ܬܒܝܠܝܬܐ، ܙܒܘܬܐ ܕܐܘܡܬܢ. ܡܢ ܣܒܒ ܐܚܢܢ ܒܐܘܪܚܐ ܕܐܢܝ ܫܘܠܛܢ̈ܐ ܕܚܟܡ ܠܗܘܢ ܘܕܒܚܟܡܐ ܝܢܐ ܓܘ ܥܝܪܩ، ܝܢ ܓܘ ܣܘܪܝܐ، ܝܢ ܓܘ ܬܘܪܟܝܐ، ܝܢ ܓܘ ܐܝܪܢ، ܐܚܢܢ ܗܝܟ ܡܢܕܝ ܠܐ ܡܨܐ ܠܢ ܕܥܒܕܚ ܡܢܝܗܝ، ܠܐ ܒܕܘܪܫܐ ܘܠܐ ܒܙܝܢܐ ܘܠܐ ܒܗܝܟ ܡܢܕܝ. ܗܝܓܗ ܐܚܢܢ ܘܠܝܬܢ ܐܕܝܘܡ ܝܘܡܐ ܐܝܟ ܒܚܙܝܐ ܝܘܚ ܩܕ ܙܒܘܬܢ ܝܠܗ ܬܒܝܠܝܬܐ. ܓܪܓ ܐܚܢܢ ܦܠܚܚ ܠܕܗܝ ܙܒܘܬܐ ܒܐܘܪܚܐ ܕܐܬܪ̈ܘܬܐ ܕܒܚܝܐ ܝܘܚ ܓܘܝܗܝ، ܘܒܐܘܪܚܐ ܕܐܢܝ ܐܬܪ̈ܘܬܐ ܩܕ ܡܡܛܚ ܠܗ ܩܐ United Nations، ܘܡܢ ܬܡܐ ܩܕ ܡܨܚ ܥܒܕܚ ܚܕ ܡܢܕܝ ܩܐܠܗ. ܣܒܒ ܐܚܢܢ ܝܘܚ ܚܕ ܥܡܐ ܪܒܐ ܥܬܝܩܐ. ܘܐܕܝܘܡ ܝܘܡܐ ܒܡܛܝܐ ܝܘܚ ܠܚܕ ܡܫܩܠܐ ܕܦܪܩܐ ܝܘܚ ܡܢ ܕܘܟܐ ܕܚܝܬܢ ܫܪܫܝܬܐ ܓܘ ܒܝܬ ܢܗܪܝܢ. ܗܠܒܬ ܐܗܐ ܡܘܕܝ ܝܠܗ ܩܕ ܐܚܢܢ ܒܬܪ 50 ܫܢ̈ܐ ܝܢ 100 ܫܢ̈ܐ ܒܦܪܩܐ ܝܘܚ ܡܢ ܕܗܘ ܡܢܕܝ. ܡܘܕܝ ܝܠܗ ܬܚܡܢܬܘܟ ܕܐܗܐ ܡܢܕܝ ܕܩܡ ܡܕܟܪܚ ܠܗ؟ ܐܝܟ ܙܒܘܬܢ ܓܪܓ ܗܘܝܐ ܬܒܝܠܝܬܐ، ܝܥܢܝ ܠܐ ܐܚܟܝ ܦܠܚܚ ܩܐ ܕܝܗ ܓܘ ܥܝܪܩ ܝܢ ܓܘ ܬܘܪܟܝܐ ܝܢ ܣܘܪܝܐ ܝܢ ܫܪܟܐ ܕܐܬܪܐ. ܗܠܒܬ ܡܝܩܪܐ ܓܠܓܡܫ، ܓܘ ܕܐܗܐ ܒܘܩܪܘܟ ܐܢܐ ܚܕ ܡܢܕܝ ܒܬ ܬܢܘܟ. ܐܢ ܐܚܢܢ ܟܠܗ ܚܝܘܬܢ ܡܬܚ ܠܗ ܩܐ ܒܝܬ ܢܗܪܝܢ، ܝܥܢܝ ܟܠܗ ܐܚܟܝ ܐܢܝ، ܠܐ ܡܛܚ ܚܕ ܕܘܟܬܐ. ܠܐܟܐ ܓܪܓ ܐܢܝ ܝܠ̈ܐ ܒܢܬ̈ܐ ܐܕܝܢ ܕܝܢܐ ܒܩܪܝܐ، ܩܕ ܘܨܠ ܐܕܝܘܡ ܝܘܡܐ ܓܘ ܕܐܗܐ ܐܘܣܬܪܠܝܐ، ܓܪܓ ܐܢܝ ܩܪܝ ܝܗܒܝ ܫܩܠܝ ܡܢ ܚܘܟܡܐ ܕܐܘܣܬܪܠܝܐ، ܛܠܒܝ ܐܢ ܗܩܘܝܬ̈ܐ ܕܒܥܝܚ. ܗܘ ܐܚܪܢܐ ܓܘ ܐܡܪܝܟܐ ܝܠܗ، ܓܪܓ ܦܠܚ، United Nation ܝܠܗ ܡܛܐ، ܒܬܪ ܕܩܪܝ politic، ܐܝܬܠܢ ܪܒܐ ܩܪܝܢ ܐܕܝܐ، ܘܝܘܡܐ ܐܝܬܠܢ ܡܝܩܪܬܐ ܐܢܐ ܝܫܘܥ ܕܝܠܗ ܓܘ United Nations، ܗܪ ܚܕ ܡܢܕܝ ܗܘܐ ܠܗ ܡܛܝܢܐ ܟܣܠܗ. ܙܐ ܐܚܢܢ ܠܐ ܝܠܗ ܚܝܘܬܢ، ܐܚܢܢ ܟܘ، ܐܢ ܒܥܝܚ ܣܪܛܢܚ ܠܗ ܐܚܟܝ ܓܘ، ܬܢܚ ܗܝܟ ܐܢܫܐ ܗܝܟ ܡܢܕܝ ܠܐ ܥܒܕ. ܟܠ ܕܝܠܗ ܬܡܐ ܐܘܢ ܝܠܗ ܐܨܠܝܐ، ܚܘܒ ܐܚܢܢ ܗܝܟ ܡܢܕܝ ܠܐ ܝܕܥܚ ܡܘ ܒܬ ܗܘܐ. ܘܡܣܟܢܐ ܚܕ ܡܢܕܝ ܠܐ ܡܨܐ ܥܒܕ. ܟܠ ܚܝܘܬܐ ܕܐܬܘܪ̈ܝܐ ܙܒܢܚ ܠܗ ܚܕ tank ܠܐ ܡܨܚ ܙܒܢܚ. ܠܐ ܡܨܚ ܥܒܕܚ ܐܢܝ ܡܢܕܝܢ̈ܐ. ܐܝܢܐ ܓܪܓ ܐܚܢܢ ܚܝܠܢܚ ܓܘ ܐܘܣܬܪܠܝܐ، ܓܪܓ ܚܝܠܢܚ ܓܘ ܟܠ ܝܘܪܘܦ، ܓܪܓ ܚܝܠܢܚ ܓܘ ܐܡܪܝܟܐ، ܘܗܘܚ ܗܝܪܢܐ ܩܐ ܕܐܢܝ. ܗܝ ܥܕܢܬܐ ܕܐܢܝ ܕܚܠܛ ܠܗܘܢ، ܐܚܢܢ ܒܬܢܚ ܠܗܘܢ، ܐܚܬܘܢ ܒܚܠܛܐ ܝܬܘܢ. ܐܝܢܐ ܐܕܝܐ بالعكس ܝܠܗ، ܐܕܝܐ ܒܐܡܪܐ ܐܘ ܕܝܠܗ ܝܬܝܒܐ ܒܕܪ، ܗܘ ܠܝܬ ܠܗ ܗܩܘܬܐ، ܗܘ ܚܕ ܡܢܕܝ ܠܐ ܡܨܐ ܥܒܕ. ܐܘ ܕܒܕܪ ܝܬܝܒܐ ܝܠܗ ܗܪ ܠܐ ܗܡܙܡ. ܚܘܒ ܪܒܐ ܣܒܒ ܒܠܟܐ ܐܚܬܘܢ ܕܟܠܘܟܘܢ ܪܒܐ ܒܚܠܛܐ ܝܬܘܢ. ܘܐܚܢܢ ܠܐ ܗܡܙܡܚ. ܘܠܐ ܝܠܗ ܕܘܙ. ܐܡܘܕ ܡܠܬ ܗܘܐ ܠܗ ܩܕ ܫܠܡܢܬܐ ܠܐܪܒܥܐ ܓܢܝܗܝ؟ No. ܟܠܗ ܐܚܢܢ ܡܠܬܢ ܚܕ ܫܫܠܬܐ ܚܣܝܪܐ ܦܘܝܕܐ ܠܗ، ܐܘ ܕܒܥܐ ܝܣܚ ܫܡܝܐ ܨܠܐ ܠܐܪܥܐ ܐܗܐ ܝܠܗ. ܐܚܢܢ ܐܣܝܪܚ ܦܘܝܕܐ ܠܗ، ܠܐ ܐܣܪܚ ܐܕܝܘܡ ܒܚܕ ܥܕܢܐ ܩܐ ܛܘܦܣܐ، ܐܪܒܥܐ ܓܢܝܗܝ ܟܘ ܡܢܕܝ ܬܢܝ ܠܢ ܥܒܕܚ. ܐܢ ܐܪܒܥܐ ܓܢܝܗܝ ܐܚܢܢ ܐܝܬ ܗܘܐ ܠܢ ܪܒܐ ܓܘܫܡܐ ܦܪܝܫܐ ܦܪܝܫܐ ܡܢ ܝܘܡܐ ܩܕܡܝܐ. ܐܚܪܢܐ ܐܢܐ ܐܢ ܕܥܪܢ ܩܐ ܕܐܢܝ ܫܢ̈ܐ ܕܐܢܐ ܒܐܬܝܐ ܝܠܗ ܠܒܠܝ ܡܢ ܩܕܡ ܚܘܝܕܐ ܬܒܝܠܝܐ ܐܝܬ ܗܘܐ ܠܢ ܓܘܫܡܐ ܐܚܪܢܐ. ܗܘܐ ܠܗܘܢ ܐܪܒܥܐ. ܚܘܝܕܐ ܬܒܝܠܝܐ ܐܬܐ ܠܗ ܒܪܐ ܠܗ ܐܝܬ ܗܘܐ ܠܢ ܚܕܟܡܐ ܝܠ̈ܐ ܪܒܐ ܗܘܢܢ̈ܐ، ܪܒܐ ܩܪܝܐ ܣܪܣܬܘܬܐ، ܪܒܐ ܨܦܝܝ ܓܘ ܐܬܪܐ ܕܐܝܪܢ ܝܗܘܐ. ܐܢܝ ܚܘܝܕ ܠܗܘܢ، ܐܬܐ ܠܗܘܢ ܐܗܐ ܚܘܝܕܐ ܥܒܕ ܠܗܘܢ ܫܘܠܐ، ܚܪܬܐ ܐܬܐ ܠܗܘܢ ܥܒܪ ܠܗܘܢ ܕܒܐ، ܥܒܪ ܠܗܘܢ ܕܒܐ، ܫܘܠܐ ܦܘܬܦܬ ܠܗܘܢ، ܗܘܐ ܠܗܘܢ ܬܪܝ ܬܠܬܐ. Okay. ܐܕܝܐ ܐܚܪܢܐ ܗܝ ܥܕܢܐ ܕܗܘܐ ܝܢܐ ܬܪܝ ܬܠܬܐ، ܐܕܠܐ ܡܨܬ ܬܢܝܬ ܐܡܢܝ ܕܘܙ ܝܠܗ. ܒܬ ܐܙܠܬ ܒܬܪ ܕܐܘܐ، ܐܢܐ ܕܐܒܐ ܒܬ ܗܘܝ ܕܪܩܘܒܠܘܟ. ܒܬ ܐܙܠܬ ܒܬܪ ܕܐܘܐ، ܗܘ ܐܚܪܢܐ ܒܬ ܗܘܐ ܕܪܩܘܒܠܘܟ. ܓܒܐ ܕܒܝܬ ܢܗܪܝܢ ܗܘܐ ܠܗ ܬܪܝ ܬܠܬܐ. ܐܕܝܐ ܗܘ ܐܚܪܝܐ ܕܐ ܝܠܗ ܓܘܫܡܐ ܕܙܘܥܐ ܕܘܢܐ ܗܘܐ ܠܗܘܢ ܬܪܝ. ܐܚܢܢ ܠܐ ܒܥܝܚ ܗܕܟܐ ܩܛܥܐ. ܐܚܢܢ ܠܐ ܒܥܝܚ ܩܛ ܩܛܥܐ. ܐܚܢܢ ܒܥܝܚ ܟܠ ܕܝܠܗ ܠܐ ܝܠܗ ܨܦܝܝ ܦܘܠܚܢܐ، ܐܢ ܕܝܢܐ ܦܘܠܚܢܐ ܫܩܠܝ ܡܬܝ ܠܗ ܡܪܙܐ. ܠܐ ܩܛ ܩܛܥܚ، ܟܡܐ ܕܩܛ ܩܛܥܚ ܕܫܡܢܝܬܢ ܒܙܝܕܐ ܝܠܗ. ܟܡܐ ܕܩܛ ܩܛܥܚ ܠܐ ܡܛܚ ܠܗܝܟ ܕܘܫܬܐ. ܘܐܢ ܓܘ ܒܝܬ ܢܗܪܝܢ ܝܢܐ ܕܐ ܓܘ ܐܬܪܐ ܕܥܝܪܩ ܝܕܥܝ، ܒܥܝ ܠܐ ܒܥܝ، ܚܝܠܐ ܓܘ ܕܐܢܝ ܐܬܪ̈ܘܬܐ ܕܝܠܗ. ܣܒܒ ܝܘܠܦܢܐ ܠܐܟܐ ܝܠܗ، ܝܠܗ ܓܪܓ ܡܛܝ، ܓܪܓ ܦܪܩܝ، ܓܪܓ ܟܠ ܐܝܕܐ ܝܗܒܝ ܓܘ ܐܝܕܐ ܕܥܘܝܕܠܐ ܩܕ ܡܨܝ ܗܘܝ ܗܝܪܢܐ. ܐܗܐ ܡܢܕܝ ܒܣ ܩܛܥܚ ܠܗ ܐܘ ܕܝܠܗ ܓܘ ܒܕܪ ܡܢ ܐܬܪܐ ܕܒܝܬ ܢܗܪܝܢ، ܗܘ ܠܐ ܗܡܙܡ، ܗܘ ܠܝܬ ܠܗ ܚܕ ܫܘܠܐ. ܕܐܟܝ ܠܝܬ ܠܗ ܚܕ ܫܘܠܐ؟ ܐܢܬ ܦܘܠܚܢܐ ܩܐ ܡܠܬܝ ܓܪܓ ܓܘܒܬ. ܚܕ ܟܗܢܐ ܦܘܠܚܢܐ ܩܐ ܡܠܬܝ ܚܕ ܡܢܕܝ ܗܘܐ ܠܗ ܓܪܓ ܓܘܒ. ܠܐ ܗܘܝܐ ܟܘ ܡܢܕܝ ܕܐܢܐ ܒܥܝ ܠܝ ܐܝ ܝܠܗ. ܠܝܬܢ ܐܗܐ ܡܢܕܝ. ܩܕ ܡܛܚ ܚܕ ܡܢܕܝ. ܬܐ ܐܢ ܠܐ ܝܣܪܚ ܠܗ ܟܠܢ، ܓܘܠܢ، ܡܘܠܢ، ܫܘܠܐ ܙܐ ܐܬܚ ܓܘ ܒܝܬܐ ܒܣ ܦܪܩܚ ܡܢ ܕܐܢܝ ܡܢܕܝܢ̈ܐ. ܣܪܣܬܘܬܐ ܦܪܩܚ ܡܢ ܕܐ ܐܘܡܬܐ ܘܫܘܠܐ ܘܐܝܕܐ ܓܪܫܚ، ܐܝܕܐ ܓܪܫܚ ܒܘܫ ܚܕܟܐ relax ܒܗܘܚ ܗܝ ܥܕܢܐ. ܝܢ ܓܪܓ ܫܩܠܚ ܩܒܠܚ. ܐܢܐ ܐܝܘܢ ܐܓܐ ܣܕܘܢ ܠܐܟܐ ܩܐ ܕܝܘܟܘܢ ܐܡܪܐ. ܐܢ ܒܒܝ ܚܠܛ ܠܗ ܐܢܐ ܒܬܢܢ ܝܐ ܒܒܝ، ܚܝܝ ܝܘܬ، ܟܘ ܡܢܕܝ ܕܒܥܝܬ ܐܢܐ ܐܠܗܐ ܫܩܠ ܡܢ ܚܝܝ ܡܬܒ ܠܚܝܘܟ، ܐܝܢܐ ܐܢܬ ܒܚܠܛܐ ܓܘ ܕܐܗܐ ܡܢܕܝ، ܐܡ ܝܘܩܪܐ ܕܘܙ ܝܠܗ. ܐܠܗܐ ܠܐ ܝܠܗ ܚܕ ܡܢܕܝ. ܐܗܐ ܒܝܠܦܚ ܩܕ ܡܛܚ ܚܕ ܡܢܕܝ. ܡܝܩܪܐ ܝܘܢ ܚܕܟܡܐ ܡܢ ܦܪ̈ܨܘܦܐ ܕܫܩܝܠܐ ܝܠܗ ܡܫܬܐܠܢܘܝܬ̈ܐ ܕܝܘܡܐ، ܒܐܡܪܐ ܝܢܐ ܩܕ ܐܢܝ ܝܠܗ ܪ̈ܓܘܬܐ ܩܐ ܕܐܝܐ ܐܘܡܬܐ، ܐܝܢܐ ܒܚܙܝܐ ܝܘܚ ܦܝܦܟܐ ܠܕܐܗܐ ܡܢܕܝ. ܐܢܝ ܝܢܐ ܦܝܫܐ ܐܓܝ̈ܐ ܩܐ ܕܐܝܐ ܐܘܡܬܐ. ܘܒܥܝ ܐܘ ܒܢܘܢܝܗܝ، ܝܥܢܝ ܗܘܝܐ ܕfamily ܕܝܗ ܩܕ ܐܘܦ ܐܢܝ ܦܝܫܝ ܐܝܟ ܕܐܢܝ. ܠܐ ܝܠܗ ܡܪܦܘܝܐ ܠܟܘܪܣܝܐ ܘܐܣܝܪܐ ܝܠܗ ܒܝܗܘܕܝ̈ܐ ܘܕܪܝܐ ܗܘܐ ܐܩܠܬ̈ܐ ܓܘ concrete. ܟܘ ܕܟܬܘܝܐ، ܡܝܩܪܐ ܝܘܢ ܐܚܢܢ ܦܚܠܬܐ ܐܢܐ ܓܘ ܕܐܝܐ ܓܘܘܒ ܕܐܝܐ ܚܕ ܡܢܕܝ ܙܥܘܪܐ ܐܝܬ ܠܝ ܝܗܒܢ ܓܠܓܡܫ. ܐܢܐ ܠܐ ܡܘܕܥ ܡܐ ܝܢܐ ܐܢܝ. ܠܐ ܡܘܕܥ ܐܘ ܕܝܠܗ. ܐܝܢܐ ܟܡܐ ܕܡܠܬܢ ܒܥܝܐ ܩܒܠܐ ܗܕܟܐ، ܐܢܝ ܒܩܪܡܝ. ܐܢ ܡܠܬ ܩܒܘܠ ܠܐ، ܘܐܢܝ ܒܩܪܡܝ ܐܚܪܢܐ. ܐܝܢܐ ܕܐ ܡܠܬ ܠܐ ܩܒܠܐ، ܒܠܟܐ ܐܢܐ ܐܡܪܢ ܕܐܟܝ ܐܡܪܢ ܒܒܝ ܒܠܟܐ ܒܚܠܛ ܠܗ، ܒܚܠܛ ܝܢܐ ܝܬܢ ܕܚܠܛ ܠܗ. ܐܝܢܐ ܐܢ ܒܩܒܠܐ، ܐܢ ܐܢܫ̈ܐ ܒܬ ܥܒܕܝ ܠܗ ܫܘܠܐ. ܡܐ ܝܢܐ ܐܢܐ ܠܐ ܝܕܥܢ، ܠܐ ܡܘܕܥ ܡܐ ܝܢܐ. ܠܐ ܝܢ ܗܡܙܘܡܐ ܒܣ ܐܝܢܐ ܐܘ ܕܝܠܗ، okay. ܨܦܝܝ ܥܒܕ ܠܗ، ܒܬܪ ܡܠܬ ܩܒܘܠ ܠܗ، ܥܒܕܐ ܕܝܠܗ ܣܘܣܘ ܡܛܪܝ ܠܗ. ܩܡܘ ܠܐ. ܡܝܩܪܐ ܝܘܢ ܐܚܢܢ ܐܝܟ ܕܡܘܕܟܪ ܗܘܐ ܠܢ ܩܕ ܙܒܘܬܢ ܒܥܝܚ ܗܘܝܐ ܬܒܝܠܝܬܐ. ܕܘܙ ܝܠܗ. ܝܘܚ ܓܘ 2014. ܩܡ 100 ܫܢ̈ܐ، ܒܠܟܐ 9، 8 ܫܢ̈ܐ ܡܢ ܗܕܝܐ، ܗܘܝܐ ܝܠܗ ܚܕܟܡܐ ܦܪܡܐ ܒܪܫ ܐܘܡܬܢ ܓܘ ܦܪܝܫܐܝܬ ܓܘ ܬܘܪܟܝܐ. ܕܘܙ ܝܠܗ. ܐܝܟ ܚܕ ܡܢ ܩܢܘܢ̈ܐ ܕUnited Nations ܒܐܡܪܐ ܝܠܗ ܐܝܓܗ ܕ100 ܫܢ̈ܐ ܥܒܪܝ ܠܚܕ ܙܒܘܬܐ، ܗܝܟ ܚܕ ܠܝܬ ܒܩܪܢܐ ܥܠܗ، ܒܬ ܦܝܫܐ ܡܝܬܐ ܘܦܪܩܐ ܐܝ ܙܒܘܬܐ. ܝܥܢܝ ܐܚܢܢ ܗܘܝܐ ܝܠܗ ܩܡܢ ܐܚܟܝ ܐܗܐ ܫܢܬܐ ܘܗܠ ܫܢܬܐ ܕܒܐܬܝܐ ܝܠܗ. ܩܐ ܕܐܗܐ ܡܢܕܝ، ܐܝܟ ܚܕ ܙܡܪܐ، ܝܥܢܝ ܓܪܓ ܗܘܐ ܠܘܟ ܚܕ ܡܢܕܝ ܒܘܬ ܕܐܗܐ ܡܢܕܝ، ܝܥܢܝ ܐܚܢܢ ܓܪܓ ܗܘܐ ܚܘܦܛܐ ܡܫܘܬܦܐ ܡܢ ܓܒ̈ܐ، ܡܢ ܐܘܡܢܝ̈ܐ، ܡܢ ܦܘܠܝܛܝܩܝ̈ܐ، ܡܢ ܥܕܬܐ، ܡܢ ܟܠ ܫܘܬܐܣ̈ܐ ܕܐܝܬܠܢ. ܠܐ ܒܬ ܬܚܡܢܐ ܩܕ ܥܒܕܝ ܚܕ ܡܢܕܝ ܠܕܐܗܐ ܡܠܘܐܐ ܘܗܘܐ ܓܘ United Nation ܐܝܟ ܚܕ ܙܡܪܐ، ܘܦܪܝܫܐܝܬ ܐܝܟ ܚܕ ܙܡܪܐ ܡܫܡܗܐ ܐܝܟ ܕܝܘܟ، ܐܝܬܠܗ ܚܕ ܓܪܐ ܪܒܐ ܚܝܠܢܐ ܓܘ ܒܢܝ̈ ܥܡܢ ܘܗܪ ܗܕܟ ܐܡܘܬ̈ܐ ܐܚܪ̈ܢܐ، ܡܘܕܝ ܕܐܡܪܐ ܒܘܬ ܕܐܗܐ ܡܢܕܝ، ܝܥܢܝ ܐܝܐ ܪܢܝܐ، ܐܝܐ ܬܚܡܢܬܐ. ܒܠܐ ܡܘܬܢܘ ܡܝܩܪܐ ܓܠܓܡܫ، ܚܪܒܝܬܐ ܕܝܢ ܚܕ ܡܢܕܝ ܝܠܗ. ܩܐ ܛܘܦܣܐ، ܐܢܐ ܥܕܢܬܐ ܕܚܘܟܡܐ ܕܥܝܪܩ ܕܐܢܝ ܠܐ ܚܫ ܠܝ. ܐܢܐ ܬܢܘܟ ܩܐ ܟܠ ܓܘܫܡܐ ܬܢܝ، ܟܠ ܛܘܫܝܐ ܠܗܘܢ ܐܗܐ ܡܢܕܝ. ܩܕ ܚܕ ܙܡܪܐ، ܚܕ ܓܘܫܡܐ، ܚܕ ܚܘܟܡܐ، ܚܕ president، ܚܕ ܘܙܝܪ ܒܟܕܘ ܠܗ ܠܐ ܝܠܗ ܒܪܚܫܐ، ܟܠ ܛܘܫܝܐ ܠܗܘܢ. ܩܡܘ؟ ܣܒܒ ܐܚܢܢ ܐܚܟܝ ܒܥܝܚ ܡܚܙܚ ܓܢܢ، ܠܐ ܒܥܝܚ ܐܚܪܢܐ ܗܘܝ. ܐܝܢܐ ܟܡܐ ܚܝܠܢܐ ܫܘܠܐ ܗܘܐ ܐܗܐ ܡܢܕܝ، ܩܕ ܐܢ ܓܘܫܡܢ، ܐܢ ܐܢܫܢ، ܐܢ ܣܝܥܬܐ، ܐܢ ܥܕܬܐ ܝܕܥܝ ܗܘܘ ܕܐܢܝ ܕܘܠܗ ܐܗܐ ܕܝܢ ܝܠܗ، ܚܙܝܡܘܢ، ܐܢܬ ܡܢܢ ܝܘܬ. ܐܒܝ ܗܘܐ ܩܐ ܕܝ ܬܘܓܒܪ. ܛܘܫܝܐ ܠܗܘܢ. ܠܐ ܚܕ ܓܗܐ، ܠܐ ܬܪܝ ܓܗ̈ܐ، ܬܠܬܐ ܓܗ̈ܐ ܟܝܕܢܘܢ، ܠܐ ܚܫ ܠܝ. ܗܕܟܐ ܗܘܐ ܠܗ ܩܕ ܚܘܟܡܐ ܓܘ ܐܬܪܐ، ܓܘ ܒܓܕܕ ܥܒܕ ܠܗ مهرجان بابل. ܐܡܝܪܗ ܕܘܠܗ ܐܝܘܢ ܒܐܬܝܐ ܒܐܠܦ̈ܐ ܐܬܘܪ̈ܝܐ ܕܝܢ ܡܣܟܢ̈ܐ ܚܫܘܢ ܬܡܐ ܚܙܝܢܘܢ ܠܐ، ܠܝܬܢ ܐܝܘܢ. ܣܒܒ ܒܝܕܥܝܐ ܗܘܐ ܕܐܝܘܢ ܠܐ ܐܙܠ، ܐܝܢܐ ܡܢܕܪܫ ܐܡܪܐ ܐܙܠܚ، ܚܙܚ ܕܐܬܐ. ܠܐ ܚܫ ܠܝ. ܩܡܘ؟ ܩܐ ܐܝܩܪܐ ܕܡܠܬܝ، ܩܐ ܐܝܩܪܐ ܕܐܢ ܓܘܫܡܐ ܕܝܗܘܐ ܬܡܐ ܦܘܠܚܢܐ. ܩܕ ܡܣܒܒ ܐܚܬܘܢ ܕܪܩܘܒܠ ܕܐܗܐ ܚܘܟܡܬܘܢ، ܐܢܐ ܠܐ ܐܬܢ ܠܐ ܕܫܕܫܢܘܟܘܢ ܝܣܩܢ ܡܠܘܟܘܢ. ܐܢܐ ܝܐ ܥܙܝܙܝ، ܚܕ ܡܢܘܟܘܢ ܠܐ ܗܡܙܡ ܠܘܟܘܢ. ܕܗܡܙܡ ܒܐܕܝ ܐܚܢܢ ܟܠܢ ܚܝܐ ܝܘܚ ܠܐ ܐܡܪܚ ܫܫܠܬܐ. ܐܗܐ ܫܫܠܬܐ ܠܐ ܐܬܝܐ. ܐܡ ܥܕܢܐ ܕܝܘܟ ܗܘܐ ܠܗ، ܦܠܛܬ ܠܗ ܬܢܬ ܐܢܢ، ܝܐ ܗܘ ܐܚܪܢܐ ܬܢܐ ܐܢܢ. ܐܡ ܥܕܢܐ ܕܗܘܐ ܠܗ، ܟܠ ܡܬܬ ܠܗ ܓܘܗ، ܒܚܘܛܬ ܠܗ ܓܘܗ ܩܕ ܠܐ ܗܡܙܡܬ ܒܣܘ. ܐܗܐ ܪܒܐ ܨܦܝܝ ܡܢܕܝ ܗܘܐ ܕܗܡܙܡܝ ܗܘܐ ܒܣܘ. ܩܡܘ ܠܐ ܐܡܪܘܢ ܐܗܐ ܙܡܪܐ ܕܐܬܐ ܠܗ check، ܚܘܟܡܐ check ܝܗܒܐ ܩܬܝ ܓܘ ܐܬܪܐ ܕܐܡܪܝܟܐ، ܓܘ ܕܝܬܪܘܝܬ. ܣܒܒ ܐܢܐ ܥܕܢܐ ܕܗܘܡܙܡ ܠܗܘܢ ܐܡܝܪܝ ܐܢܐ ܠܫܢܐ ܥܪܒܝ ܠܐ ܝܕܥܢ، ܩܐ ܕܗܘ ܘܙܝܪ ܐܡܝܪܝ ܗܡܙܡܝܬܘܢ ܡܢ ܚܕ ܚܒܪܐ ܐܝܬܠܝ، ܡܝܩܪܐ ܐܢܛܪܢܝܟ ܥܩܪܒܝ، ܝܗܘܐ ܡܕܒܪܢܐ ܕܙܘܥܐ ܓܘ ܕܝܬܪܘܝܬ. ܒܥܕܢܗ. ܐܕܝܐ ܕܐ ܝܠܗ ܗܕܡܐ ܕܙܘܥܐ، ܝܠܗ ܗܪ ܓܘ ܣܝܥܬܐ ܕܙܘܥܐ ܬܡܐ. ܣܒܒ ܪܒܐ ܐܝܬ ܗܘܐ ܠܝ ܗܝܡܢܘܬܐ ܐܡܝܪܝ، ܐܢܛܪܢܝܟ ܐܢܬ ܗܡܙܡܬ. ܣܒܒ ܐܢܐ ܠܐ ܡܨܝܐ. ܗܘܡܙܡ ܠܗ، ܐܗܐ ܝܗܒܠ ܫܩܠ ܚܪܬܐ ܚܕ ܝܘܡܐ ܕܡܣܟܢܐ ܐܬܐ ܠܗ ܩܐ ܕܝܝ ܐܡܝܪܗ، ܐܝܘܢ ܗܕܝܐ ܐܢܐ ܕܘܢ، ܟܠ ܝܘܡ ܕܘܢܐ ܒܐܬܝܐ ܓܘ، ܐܝܬ ܗܘܐ ܠܗ gas station، ܕܘܢܐ ܒܐܬܝܐ ܟܣܠܝ. ܡܘܕܝ ܠܐ ܒܥܝܢ ܐܢܐ ܪܒܐ ܚܒܛܢ، ܗܩܘܝܬܘ ܗܘܐ ܡܣܟܢܐ. ܐܡܝܪܗ، ܐܢܕܝ ܐܢܐ ܠܝܬ ܠܝ ܚܕ ܐܢܫܐ ܓܪܓ ܐܢܬ ܗܝܪܬ. ܗܘ ܥܕܢܐ ܚܪܬܐ ܡܘܝܐ ܠܗܘܢ ܚܕ check ܦܬܝܚܬܐ، open check. ܡܬܝ ܐܡܝܪܗ ܐܫܬܐ ܣܝܦܪ̈ܐ ܚܕ ܥܕܕ ܗܠܐ ܩܬܘ. ܩܪܝ ܠܗ ܩܬܝ ܐܡܝܪܝ ܠܐ ܒܥܝܢ، ܠܝܬܢ. ܩܡܘ ܛܘܫܝܐ ܠܗܘܢ ܐܗܐ ܡܢܕܝ؟ ܠܐ ܗܠܒܬ ܐܢܛܪܢܝܟ ܠܐ ܥܙܝܙܝ ܗܘܐ، ܐܚܘܢܝ ܝܠܗ. ܐܝܢܐ ܩܡܘ ܓܘܫܡܐ ܟܠ ܛܘܫܝܐ ܠܗܘܢ؟ ܕܬܝܡܘܢ ܚܕ ܙܡܪܐ ܬܢ، ܠܐ ܬܝܡܘܢ، ܐܬܐ ܠܗ ܚܫ ܠܗ ܫܡܠ ܙܡܪ ܩܐ ܩܘܪܕܝܐ. ܐܢܐ ܩܐ ܩܘܪܕܝܐ ܕܙܡܪܢ. Okay ܝܠܗ ܩܐ ܕܝܝ. ܡܘ ܐܝܬܢ مثلا ܐܕܝܘܡ ܚܫ ܠܝ ܩܐ ܩܘܪܕܝܐ ܙܡܪ، ܩܡܘ ܠܐ ܐܡܪܚ ܫܬܐ ܐܡܪ ܐܢܐ ܩܘܪܕܝܐ ܝܘܢ، ܡܢ ܐܢܐ ܐܬܘܪܝܐ ܝܘܢ، ܟܝܕܝ ܝܬܘܢ ܬܝܢ ܩܬܘܟܘܢ ܙܡܪܢ. ܕܐܟܝ ܕܐܢ ܙܡܪܐ ܬܡܐ ܒܐܬܝܐ ܝܢܐ ܒܙܡܪܢ ܩܐ ܕܝܢ، ܐܗܐ ܐܝܩܪܐ ܝܠܗ. ܕܐܟܝ ܕܗܕܐ ܕܐܚܬܘܢ ܦܘܠܚܢܐ ܝܬܘܢ ܡܢ ܕܐܢ ܐܢܫ̈ܐ، ܗܪ ܡܢ ܕܗܘ ܩܘܪܕܝܐ ܓܪܓ ܦܠܚܬ. ܓܪܓ ܝܗܒܬ، ܓܪܓ ܫܩܠܬ، ܡܢ ܥܪܒܝܐ ܓܪܓ ܝܗܒܚ، ܓܪܓ ܫܩܠܚ، ܡܢ ܟܠ ܕܘܟܬܐ. ܐܝܢܐ ܚܪܬܐ ܟܠ ܡܢܕܝ ܦܪܩ ܠܗ، ܣܘܙܓܪܗܘܢ ܟܠ ܓܒ̈ܐ، ܟܠ ܗܘܐ ܠܗܘܢ ܐܕܝܐ، ܟܠ ܐܢ ܩܕ ܐܚܢܢ ܒܪܚܫܚ ܒܙܡܪܚ ܗܘܐ ܩܬܝ ܗܘܐ ܠܗܘܢ ܩܘܪܕܝܐ، ܐܕܝܐ ܟܠ ܗܘܐ ܠܗܘܢ ܐܬܘܪ̈ܝܐ. ܠܐ ܡܨܬ ܡܠܬ ܥܒܕܬ ܠܗ ܐܠܒܠ ܗܕܟܐ ܘܗܕܟܐ. No، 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 ܠܐ ܡܨܝܬܘܢ. ܐܗܐ ܡܥܢܝܐ ܐܝܬ ܚܕ ܩܛܪܐ ܓܘ ܐܘܡܬܢ. ܐܝܬܢ ܚܕ ܩܛܪܐ ܩܕ ܫܡܐ ܕܚܕ ܐܢܫܐ ܕܝܠܗ ܚܝܠܢܐ، ܚܕ ܐܢܫܐ ܕܝܠܗ ܨܦܝܝ، ܠܐ ܝܠܗ ܟܘ ܚܝܠܐ ܒܕܘܬ ܩܕ ܚܕ ܐܢܫܐ ܐܝܬܢ ܚܡܫܐ 10 ܓܢܗ ܡܚܝ ܠܗܘܢ. ܐܚܢܢ ܠܐ ܡܨܚ ܗܕܟܐ. ܐܚܢܢ ܫܘܠܐ ܕܝܢ ܦܠܫܐ ܕܝܝ ܕܓܝܘܪܓܝܣ ܐܚܘܢܝ ܝܠܗ ܐܚܟܝ ܠܒܝܡܐ ܒܕܐܢܝ ܙܡܪ̈ܝܬܢ. ܐܝܢܐ ܛܘܫܝܐ ܠܘܟܘܢ ܝܐ ܥܙܝܙܝ، ܐܢ ܐܢܐ ܒܥܝܢ ܫܩܠܢ ܚܘܒ ܫܩܠܢ 9 ܡܠܝܘܢ̈ܐ، ܠܐ ܙܢ ܐܙܠܢ ܢܘܢܢ ܒܕܐܗܐ ܒܕܐܘܐ. ܘܗܠ ܐܕܝܘܡ، ܗܠ ܐܕܝܘܡ ܒܫܡܐ ܕܗܝܟ ܓܘܫܡܐ ܠܐ ܝܘܢ ܙܡܝܪܐ ܘܠܐ ܙܡܪܢ ܠܗ. ܣܒܒ ܓܘܫܡܐ ܝܠܗ ܦܘܠܚܢܐ ܩܐ ܡܠܬܝ. ܐܢܐ ܐܚܟܝ ܐܘܡܬܐ ܐܬܘܪܝܬܐ ܒܚܒܫܐ ܝܠܗ ܡܢ ܟܠܕܢܝ̈ܐ، ܡܢ ܡܥܪ̈ܒܝܐ، ܣܘܪ̈ܝܢܝܐ، ܡܢܕܝܢ̈ܐ ܐܬܘܪ̈ܝܐ، ܟܠܢ ܝܘܚ ܚܕ ܐܘܡܬܐ، ܐܘܡܬܐ ܐܬܘܪܝܬܐ. ܐܗܐ ܝܠܗ ܢܝܫܐ ܕܝܝ ܡܢ ܝܘܡܐ ܩܕܡܝܐ ܗܠ ܐܕܝܘܡ، ܐܘ ܡܢܕܝ ܬܘܢܝܢ ܐܗܐ ܝܠܗ. ܘܡܢܕܪܫ ܬܢܢ ܘܩܐ ܝܠܝ ܕܬܘܢܝܢ ܗܠ ܡܝܬܢ ܕܐܗܐ ܠܐ ܫܚܠܦܢ. ܘܙܡܪ̈ܝܬܐ ܕܒܙܡܪܢ ܕܟܠ CD ܚܙܝܬܘܢ ܬܪܝ ܬܠܬܐ ܐܝܬ ܐܘܡܬܢܝ̈ܐ ܝܢܐ ܓܘܗ ܗܠܐ. ܐܝܬ ܐܢ ܐܚܪܢܐ ܒܫܚܠܦܝ ܐܟܐ ܦܠܐ ܐܢܐ ܠܐ، ܐܢܐ ܗܪ ܐܘ ܡܢܕܝ ܝܘܢ. ܡܝܩܪܐ ܝܘܢ، ܐܢܬ ܐܝܬ ܗܘܐ ܠܘܟ ܚܕܐ ܙܡܪܬܐ ܝܗܘܐ ܒܘܬ ܕܝܗ ܚܝܠܘ̈ܬܐ ܓܘܪ̈ܐ ܡܠܟ̈ܐ ܓܢܒܪ̈ܐ. United Nations. ܗܕܝܐ ܩܡܘܕܝ ܝܘܬ ܚܕܘܬܐ ܐܗܐ ܙܡܪܬܐ ܘܡܡܛܘܝܐ ܩܐ United Nations؟ ܡܘܕܝ ܒܛܠܒܐ ܓܘ ܕܝܗ؟ ܐܚܪܢܐ ܐܗܐ ܒܛܠܒܢ ܗܩܘܬܐ ܚܐܪܘܬܐ ܩܐ ܡܠܬܢ. ܐܗܐ ܒܛܠܒܢ ܩܕ ܐܬܪ̈ܘܬܐ ܗܝܪܝ ܠܢ ܩܕ ܫܩܠܬ ܡܛܚ ܠܚܕ، ܚܙܝ ܒܥܝܚ ܠܐ ܒܥܝܚ ܡܛܝܬܐ ܗܘܐ. ܐܢܐ ܩܐ ܕܝܘܟܘܢ ܪܒܐ ܪܗܬ ܬܢܢ ܡܛܝܬܐ ܗܘܐ ܩܐ ܫܩܠܬܐ ܕܗܩܘܝܬ̈ܐ. ܐܝܬ ܗܘܐ ܝܗܘܐ ܦܘܠܚܢܐ ܬܡܐ ܩܕ ܡܡܛܝ ܗܘܐ ܠܗ ܐܗܐ ܗܩܘܬܐ ܫܩܠܚ ܗܘܐ ܠܗ ܐܝ ܚܐܪܘܬܐ، ܐܝ freedom، ܐܘ ܥܦܪܐ ܩܐ ܓܢܢ ܬܚܘܬ ܬܓܒܪܬܐ ܕܒܓܕܕ. ܠܐ ܫܒܝܩ ܠܗܘܢ. ܠܐ ܫܒܝܩ ܠܗ. ܐܕܝܐ ܐܢ ܒܝܕܥܝܐ ܝܢܐ ܡܐ ܝܢܐ، ܓܢܝܗܝ ܒܝܕܥܝܐ ܝܢܐ. ܗܠܒܬ ܓܪܓ ܐܢܐ ܡܢ ܫܘܦܐ ܝܘܡܐ ܕ20 ܓܪܓ ܢܚܦܢ، ܥܒܪܢ ܓܘ ܐܪܥܐ ܩܕ ܠܐ ܥܒܕܢ ܗܘܐ ܠܗ ܐܗܐ ܫܘܠܐ. ܐܢܝ ܥܒܕ ܠܗܘܢ. Okay. ܟܐܦܐ ܝܠܗ، ܐܠܗܐ ܦܠܛ ܠܗ. ܣܒܒ ܐܚܢܢ ܠܝܬ ܠܢ ܗܘ ܚܝܠܐ ܕܐܝܟ ܐܪܡܢܝܐ ܩܕ ܕܐܟܝ ܡܚܬ ܠܗ ܟܘܬ ܚܠܛ ܠܗ. ܐܚܢܢ ܐܚܟܝ ܣܦܘܚ ܒܐܝܕܐ ܕܐܠܗܐ. ܘܗܘ ܠܚܡܐ ܠܐ ܐܟܠܝ ܠܗ ܐܢܝ. ܐܝܢܐ ܡܢܕܪܫ ܒܟܠ ܕܐܗܐ، ܓܪܓ ܐܢܝ ܗܝܪܝ ܗܘܘ ܡܢܗ ܡܢܝ. ܐܢ ܕܝܢܐ ܓܘ ܫܘܠܢ̈ܐ ܕܐܘܡܬܐ، ܐܢܐ ܠܐ ܝܘܢ ܗܡܙܘܡܐ ܒܣ ܓܘ ܫܡܐ. ܐܢ ܓܘ ܫܘܠܢ̈ܐ ܕܡܠܬ ܝܢܐ ܡܢܗ ܡܢܝ ܗܝܪܝ، ܩܕ ܥܒܕܚ ܗܘܐ ܠܗ ܐܗܐ ܫܘܠܐ. ܐܚܢܢ ܪܒܐ ܐܚܘܢܝ ܓܘܪܒ ܠܗ ܒܠܫܢܐ ܕܐܢܓܠܣ ܥܒܕܢ ܗܘܐ ܠܗ ܐܗܐ ܙܡܪܬܐ. ܐܝܢܐ ܡܥܢܝܐ ܒܬܠܩܐ ܝܠܗ. ܐܝܢܐ ܓܪܓ ܥܒܕܝ ܗܘܘ ܚܕ ܥܕܢܐ ܐܝܬ ܗܘܐ ܐܡܪܐ ܗܘܐ ܐܚܢܢ ܒܥܝܚ ܗܕܟܐ ܥܒܕܚ ܩܬܘܟ، ܗܕܟܐ ܕܐܟܝ ܕܐܢܬ ܐܡܪܘܟ ܩܕ ܐܙܚ ܠܐ ܒܠܘܒܐ ܗܡܙܡܚ ܒܣ ܕܐܢܝ ܡܢܕܝܢ̈ܐ، ܫܘܠܢ̈ܐ ܕܐܘܡܬܢܝܘܬܐ ܕܓܢܢ. ܐܝܢܐ ܪܒܐ ܒܫܡܐ، ܟܠ ܩܛܝܠܐ ܠܗܘܢ، ܟܠ ܚܢܝܩܐ ܠܗܘܢ، ܦܝܫܐ ܕܢܘܫܘܟ. ܐܢܐ ܕܡܢܘܫܝ، ܐܢ ܠܐ ܗܘܐ ܓܒܝܪܐ، ܐܢܐ ܐܢ ܠܐ ܗܘܐ ܓܒܝܪܐ، ܒܠܟܐ ܒܬ ܥܒܕܢ ܪܒܐ ܫܘܠܢ̈ܐ. ܒܠܟܐ ܐܕܝܐ ܐܝܬ ܗܘܐ ܠܝ ܚܕ ܓܒܐ ܓܘ ܫܡܐ ܕܓܢܝ، ܐܝܢܐ ܠܐ ܗܕܟܐ ܓܘ ܫܡܐ، ܡܢ ܚܕ ܐܢܫܐ ܠܐ ܛܠܒܢ ܙܘܙ̈ܐ. ܐܢܐ ܙܘܙ̈ܐ ܡܢ ܗܝܟ ܐܢܫܐ ܠܐ ܛܠܒܢ. ܙܘܙ̈ܐ ܫܩܠ ܠܘܟ، ܡܙܕܝܢܬܐ ܠܐ ܝܠܗ. ܐܢܐ ܛܝܒܐ ܠܝ ܚܕ ܓܘ ܫܡܐ ܐܣܝܪܐ ܒܚܕܟܡܐ ܐܢܫ̈ܐ، ܟܘܬ ܚܠܛܐ ܦܠܚ ܗܘܐ ܠܗ ܥܕܢܐ ܐܚܢܢ ܒܝܕܥܚ ܗܘܐ ܕܐܟܝ ܦܠܚܚ ܗܘܐ ܡܢܗ. ܐܝܢܐ ܐܕܝܐ ܐܚܢܢ ܠܐ ܡܨܐ، ܐܕܝܐ ܐܢܐ ܓܪܓ ܦܠܚܢ، ܟܠܦܬ ܐܝܬ ܠܝ، ܚܡܬ ܟܠܦܬ، ܙܡܪܬ، ܫܘܠܐ ܟܠ ܡܢܕܝ ܠܐ ܡܨܢ ܐܢܐ ܥܒܕܢ. ܐܢܐ ܐܕܝܐ ܦܝܠܡ ܕܚܝܘܬܝ ܒܥܝܢ ܥܒܕܢ، ܠܐ ܡܨܝܐ. ܪܒܐ ܬܡܘܡ ܝܠܗ، ܪܒܐ ܒܬ ܩܪܐ ܠܗ، ܩܕ ܟܠ ܡܢ ܣܘܪܝܬܝ ܟܠ ܡܢܕܝ ܕܐܝܬ ܗܘܐ ܬܢܢ ܗܘܐ ܠܗ. ܐܝܘܢ ܩܐ ܕܐܢܝ ܓܘܪ̈ܢܐ ܕܝܢ ܐܢܐ ܒܬܠܝܦܘܢ ܕܗܡܙܡܢ ܡܢܗ. ܐܡܪܝ ܒܠܐ ܪܒܐ ܥܝܒܐ ܗܘܐ. ܚܕ ܙܡܪܐ ܓܘ ܚܕ ܐܘܡܬܐ، ܓܘ ܟܠ ܕܘܢܝܐ ܛܒܬ ܠܝܬ ܗܘܝܬܐ ܗܕܟܐ ܣܪܣܬܘܬܐ. ܐܢܐ ܐܝ ܩܕܡܝܬܐ ܪܫܐ ܡܟܘܦܢ ܩܐ ܟܠ ܒܢܝ̈ ܐܘܡܬܝ. ܩܐ ܟܠ ܒܢܝ̈ ܡܠܬ، ܣܒܒ ܒܢܝ̈ ܐܘܡܬܝ ܩܐ ܕܝܝ ܡܘܣܩܬܐ ܝܠܗ ܠܐܟܐ. ܩܕܡܝܬܐ، ܩܕܡܝܐ ܐܠܗܐ، ܚܪܬܐ ܒܢܝ̈ ܡܠܬ. ܣܒܒ ܝܘܣܘܪܝ ܝܠܗ ܥܠܝܗܝ، directly ܥܠܝܗܝ. ܐܢ ܐܢܐ ܚܫܢ ܩܐ ܛܘܦܣܐ ܕܝܘ ܓܘ ܣܘܪܝܐ، ܐܢ ܐܢܫ̈ܐ ܕܐܬܘܪ̈ܝܐ ܕܣܘܪܝܐ ܚܕ ܗܕܐ ܩܕܪܐ ܐܝܩܪܐ ܡܘܬܝ ܠܗܘܢ ܠܘܟ ܠܐ ܒܙܕܥ ܡܢܝ. ܒܘܬ ܕܐܢܝ ܫܘܠܢ̈ܐ ܕܥܒܝܕܢ ܩܐ ܡܠܬܢ ܥܒܝܕ ܠܗܘܢ، ܗܘ ܚܘܒܐ ܡܘܚܙܐ ܠܗܘܢ. ܘܐܢܐ ܕܡܘ ܥܒܝܕ ܠܝ، ܥܒܝܕ ܠܝ ܫܘܠܢ̈ܐ ܐܚܪ̈ܢܐ ܩܬܝܗܝ ܩܕ ܬܡܐ ܒܢܝ ܠܢ ܡܢܕܝܢ̈ܐ ܐܚܟܝ ܠܬ ܫܢܛܠܐ ܦܘܪܦܣ ܠܗ. ܗܕܐ ܙܐ ܐܬܘܪ̈ܝܐ ܕܐܝܪܢ، ܗܕܐ ܙܐ ܐܬܘܪ̈ܝܐ ܒܬ ܢܗܪܢ ܐܬܘܪ̈ܝܐ ܕܥܝܪܩ. ܐܢܐ ܝܘܢ ܒܪܘܢ ܕܗܘ ܒܒܐ، ܝܘܢ ܐܚܘܢܐ ܕܐܝܬ ܠܝ ܪܒܝ ܓܝܘܪܓܝܣ، ܗܘ ܐܢܝ ܡܢܕܝܢ̈ܐ ܡܘܠܦܐ ܠܗ ܩܬܝ ܟܠܗ. ܗܝܟ ܥܕܢܐ ܠܐ ܡܢܕܝ ܥܒܕ، ܠܐ ܚܒܛܚ. ܐܝܢܐ ܡܢܕܪܫ ܗܝܒܝܢ ܠܐ ܚܬܠܩܘ. ܡܢܕܪܫ ܐܝܬ ܠܝ ܗܝܒܝ. ܡܝܩܪܐ ܝܘܢ ܓܙܝ، ܐܢܐ ܡܘܕܟܪ ܗܘܐ ܠܝ ܩܕ ܦܪܩܬܐ ܕ50 ܡܫܘܪܝܐ ܒܙܡܪܐ. ܡܨܚ ܝܕܥܚ ܡܘܕܝ ܫܢܬܐ ܕܡܫܘܪܝܐ ܒܙܡܪܐ؟ ܕܘܙܘܬܐ ܒܥܝܢ ܝܕܥܬ ܠܗ ܒܠܟܐ ܡܢ 50 ܗܝ ܫܘܪܝܢ ܒܙܡܪܐ، ܐܝܢܐ ܠܐ ܝܘܢ professional ܙܡܪܐ. ܐܢܐ 50 ܓܘ 50، ܫܡܥ، ܠܐ ܡܢܕܝ ܪܒܐ ܙܥܘܪܐ ܡܫܘܪܝܢ ܒܙܡܪܐ، ܐܝܢܐ professional ܙܡܪܝ ܗܘܐ ܠܗ ܫܢܬܐ ܕ1967. 67. 67 ܚܫ ܠܝ ܓܘ ܦܪܣܩܠܐ ܕܐܝܪܢ. ܗܘ ܦܪܣܩܠܐ ܕܚܘܟܡܐ ܗܘܐ ܕܐܝܪܢ، ܐܚܪܢܐ ܬܡܐ ܩܘܒܠܢ ܠܗܘܢ ܙܡܪܝ، ܐܚܪܢܐ ܗܘܐ ܠܝ ܙܡܪܐ ܕܠܫܢܐ ܕܦܪܣܬ. ܟܐ ܙܡܪܢ ܒܐ. ܝܘܢ ܚܕ ܡܢ ܙܡܪ̈ܐ top ܚܝܠܢ̈ܐ. ܩܕ ܐܝܬܢ ܐܕܝܐ ܚܕ ܙܡܪܬܐ ܐܝܬܠܢ ܪܒܐ ܕܘܣܬ ܝܘܚ ܕܡܘܕܝ ܝܠܗ، ܪܒܐ، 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 ܪܒܐ ܚܝܠܢܬܐ ܓܘ ܓܘܫܐ، ܐܝ ܚܕ ܡܢ ܙܡܪ̈ܝܬܝ ܙܡܝܪܬܐ ܝܠܗ. ܐܠܗܐ ܡܘܢܝܚ ܕܒܝܓܢ، ܐܝܬ ܗܘܐ ܠܢ ܚܕ ܙܡܪܐ ܪܒܐ ܚܝܠܢܐ، ܪܒܐ ܨܦܝܝ ܩܠܐ، ܝܥܢܝ ܠܝܬ ܗܘܐ ܗܘ ܡܘܝܐ ܠܗ style ܕ pop music ܓܘ ܐܬܪܐ ܕܐܝܪܢ. ܗܘ ܙܡܝܪܗ ܠܗ ܙܡܪܬܝ، ܚܕ ܙܡܪܬܐ ܐܝܬ ܗܘܐ ܪܡܫ، ܐܝ ܙܡܝܪܬܗ ܠܗ ܙܡܪܬܝ. ܐܝܢܐ ܫܢܬܐ ܕ68 ܩܕܡܝܬܐ ܙܡܪܬܐ ܩܕ ܐܢܐ ܙܡܝܪܝ ܝܗܘܐ ܒܠܫܢܐ ܕܝܢ، ܚܕ ܠܘܚܐ ܝܗܘܐ، ܚܕ ܓܒܐ ܝܗܘܐ ܙܡܪܬܐ ܕܥܒܪܐ، ܚܕ ܓܒܐ ܝܗܘܐ ܙܡܪܬܐ ܕܟܠܘܚܬܢܐ. ܐܝܬ ܩܕ ܐܢܐ ܐܡܪܢ ܐܢܐ ܚܕ ܐܢܫܐ ܝܘܢ ܐܘܡܬܢܝܐ، ܠܐ ܦܘܠܝܛܝܩܝܐ، 59 ܐܢܐ ܝܘܢ ܗܘܐ ܪܒܐ، ܡܚܠܬܐ، 68. ܝܘܢ ܗܘܐ ܚܕ ܝܠܐ ܥܠܝܡܐ ܓܗܝܠ، ܓܘ ܕܗܘ ܐܬܪܐ ܗܝܟ ܢܪܚܬܘܬܐ ܠܝܬ ܗܘܐ ܠܢ ܒܕܗܝ ܥܕܢܐ. ܙܡܝܪܝ ܡܘ؟ ܙܡܪܬܐ ܕܥܒܪܐ، ܥܒܪܐ ܝܘܢ ܒܕܐܗܐ ܕܘܢܝܐ، ܠܝܬ ܠܝ ܩܢܐ ܩܐ ܓܢܝ. ܙܐ ܚܕ ܝܠܐ ܓܗܝܠ. ܓܘ ܕܗܝ ܥܕܢܐ ܐܢܝ ܙܡܪܝܐ، ܐܢܝ ܗܡܙܡܢ̈ܐ ܒܙܡܪܐ ܝܠܗ، ܒܣ ܫܡܐ ܪܘܚܗ ܝܠܗ ܐܘܡܬܢܝܬܐ. ܐܝܟ ܕܝܢ ܡܩܕܡ ܕܝܗ، ܡܩܕܡ ܕܝܗ، ܡܩܕܡ ܕܝܗ، ܗܪ ܗܕܟܐ ܗܡܫܐ ܝܘܢ ܓܘ ܚܘܠܡܐ ܕܫܩܠܬܐ ܕܐܘܡܬܐ. ܗܠ ܐܕܝܘܡ. ܐܝܬܐ ܐܗܐ ܩܕ ܐܢܐ ܫܘܪܢ 68 ܒܙܡܪܐ ܒܠܫܢܐ ܕܐܬܘܪܝܐ. ܡܝܩܪܐ ܝܘܢ ܓܙܝ، ܐܚܢܢ ܘܐܦ ܚܙܝܢ̈ܐ ܗܠܒܬ، ܓܗܐ ܩܕܡܝܬܐ ܝܠܗ ܒܚܙܝܐ ܝܘܚ ܩܕ ܐܢܬ ܓܘ ܚܕ ܡܢ ܬܦܩܝܬܘܟ ܝܠܗ ܐܚܟܝ مخصوص ܒܘܬ ܗܡܙܡܬܐ ܒܘܬ ܡܠܘܐܐ ܐܘܡܬܢܝܐ، ܠܐ ܐܘܡܢܝܐ. ܕܘܣ. ܓܗܐ ܐܚܪܬܐ ܩܘܒܠܛܝܒܘܬܐ ܪܒܬܐ ܐܝܬܠܢ ܡܢܘܟ ܩܕ ܫܩܠܢ ܡܢ ܥܕܢܘܟ. ܒܣܝܡܐ. ܠܕܐܢܐ ܚܒܪ̈ܢܐ ܪܒܐ ܒܣܝܡ̈ܐ ܘܛܝܡܢ̈ܐ ܘܡܘܬܪ̈ܢܐ. ܘܐܝܬܠܢ ܣܒܪܐ ܩܕ ܒܕܥܬܝܕ ܗܘܐ ܠܢ ܬܦܩܝܬ̈ܐ ܐܚܪ̈ܢܐ ܡܢܘܟ. ܚܒܪ̈ܢܐ ܐܚܪ̈ܝܐ ܡܘ ܐܝܬܠܘܟ ܐܡܪܬ ܩܐ ܚܙܝܢ̈ܐ؟ ܚܙܝܢ̈ܐ ܡܘܚܒ̈ܐ، ܡܘ ܬܢܢ، ܐܢܐ ܡܣܒܒ ܫܒܘܩ ܡܢ ܚܘܒܐ ܕܝ ܚܙܝܢ ܡܢ ܕܐܗܐ ܐܘܡܬܐ، ܐܢ ܐܕܝܘܡ ܐܢܐ ܓܘ ܚܕܟܡܐ ܫܢ̈ܐ، ܐܕܝܐ ܐܢܐ ܥܒܝܪܢ 45 ܫܢ̈ܐ ܙܡܪܝ ܦܘܪܩܐ ܠܝ. ܓܘ ܚܕܟܡܐ ܫܢ̈ܐ ܩܕ ܐܢܐ ܒܙܡܪܐ ܝܘܢ، ܐܕܝܘܡ ܝܘܡܐ ܫܢܬܐ ܕ1980 ܙܡܝܪܝ ܙܡܪܬܐ ܒܫܡܐ ܕܫܡܝܪܡ. ܫܡܝܪܡ ܙܡܝܪܐ ܠܝ. ܐܕܝܘܡ ܝܘܡܐ ܒܬܪ 33 ܫܢ̈ܐ ܙܡܝܪܢ ܚܕܐ ܙܡܪܬܐ ܐܚܪܬܐ، ܙܡܪܬܐ ܕܒܪܩܠܐ ܕܢܝܢܘܐ، ܕܫܬܐ ܕܢܝܢܘܐ. ܚܕ ܣܟܝܠ ܒܘܫ ܪܡܐ ܡܢ 33 ܫܢ̈ܐ ܩܕܡ ܐܕܝܐ. ܐܝܐ ܝܠܗ ܩܕܡܝܐ ܚܘܒܐ ܕܐܠܗܐ، ܚܝܠܐ ܕܐܠܗܐ، ܕܬܪܝ ܚܘܒܐ ܕܒܢܝ̈ ܐܘܡܬܝ. ܣܒܒ ܦܠܝܚܢ ܩܬܗ، ܐܝܬܠܝ ܗܝܒܝ ܐܢܝ ܗܡܙܡܝܬ̈ܐ ܕܩܕ ܗܘܡܙܡ ܠܝ، ܡܣܒܒ ܐܢܐ ܠܐ ܝܘܢ ܡܢ ܕܐܢܝ ܙܡܪ̈ܐ ܡܚܝܢ ܡܫܚܐ، ܐܬܢ ܡܫܚܐ ܡܚܢ، ܩܕ ܚܕ party ܫܩܠܢ، ܩܕ ܚܕ ܐܢܐ ܗܘ ܐܢܫܐ ܒܥܝ، ܐܢܐ ܡܫܚܐ ܡܚܢ، ܝܗܒܠܝ ܚܕ party، ܗܪ ܠܐ ܒܥܝܢ ܐܝ party، ܐܝ ܡܫܬܘܬܐ. ܐܢܐ ܡܫܬܘܬܐ ܒܥܝܢ ܚܕ ܐܢܫܐ ܡܚܒ ܠܝ، ܠܒܠ ܠܝ ܐܗܢ. ܐܗܐ ܝܠܗ ܐܝܘܢ ܐܓܣܝ. ܘܗܪ ܒܗܝ ܥܕܢܐ ܗܝܒܝ ܕܝܝ ܝܠܗ ܟܠܗ ܝܠ̈ܐ ܒܢܬ̈ܐ ܥܠܝܡ̈ܐ، ܥܠܝܡ̈ܬܢ، ܥܙܝܙܝ ܗܘܝ، ܐܝܬܠܝ ܐܝܩܪܐ ܩܐ ܟܠܗ، ܣܒܒ ܐܢܝ email ܕܝܢܐ ܥܒܕܐ ܩܐ، ܝܥܢܝ ܬܠܝܦܘܢ ܕܝܢܐ ܥܒܕܐ، ܗܡܙܘܡܚ ܡܘܕܝ ܝܠܗ، ܐܝܬܠܝ ܪܒܐ ܗܝܒܝ ܒܝܗ، ܐܢܝ ܝܢܐ ܕܥܬܝܕ ܕܡܠܬܢ، ܘܐܕܝܐ ܕܐ ܚܕ group ܐܝܬܢ، ܝܠܗ ܝܠ̈ܐ ܕܝܘܕ ܝܠܦܢ̈ܐ ܓܘ ܟܠܗ ܬܒܝܠ. ܥܒܝܕܐ ܝܗܘܐ ܚܕ ܡܫܬܘܬܐ ܕܐ ܩܕ ܐܢܐ ܚܫܬܝ ܙܡܝܪܝ ܓܘ Germany، ܐܬܝܐ ܝܗܘܐ ܡܢ ܐܬܪܐ ܕܒܝܬ ܢܗܪܝܢ، ܐܬܪܐ ܕܥܝܪܩ، ܐܬܝܐ ܝܗܘܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܬܡܐ. ܓܡܝܥܐ ܝܗܘܐ ܪܒܐ ܣܘܕܝܒܘܬܐ ܝܗܘܐ، ܪܒܐ ܡܚܘܒܐ ܝܗܘܐ ܩܕ ܗܕܟܐ ܒܚܙܝܐ ܝܗܘܐ، ܒܚܙܝܐ ܝܗܘܐ ܐܝ ܓܝܠܘܬܐ ܕܓܢܝ ܓܘܗ ܩܕ ܗܕܟܐ ܐܘܡܬܢܝܐ ܝܘܚ ܗܘܐ، ܕܥܬܝܕ ܕܝܢ ܐܢܝ ܝܢܐ. ܘܐܢ ܐܕܝܘܡ ܕܐ ܐܢܐ ܗܡܙܘܡܐ ܒܣ ܕܐܘܡܬܐ، ܡܣܒܒ ܐܚܪܢܐ ܕܘܙܘܬܐ ܕܪܢܓ ܗܘܝܐ ܝܠܗ. ܐܢ ܠܐ ܗܡܙܡܚ ܝܠ̈ܐ ܕܝܢ، ܢܝܚܐ ܢܝܚܐ ܠܐ ܗܡܙܡܝ، ܢܘܓܝ ܐܚܪܢܐ ܗܪ ܠܐ ܗܡܙܡܝ ܐܚܪܢܐ ܦܪܩ. ܐܝܬ ܘܓܒܘܬܢ ܝܠܗ ܟܠ ܚܕ ܕܘܙ ܦܠܚ، ܟܠ ܚܕ ܕܘܙ ܗܡܙܡ، ܒܠܟܐ ܕܒܚܠܛܢ. ܝܐ ܒܢܝ̈ ܐܘܡܬܝ، ܒܠܟܐ ܕܒܚܠܛܢ. ܐܝܢܐ ܐܢܐ ܐܗܢ، ܐܢܐ ܒܚܫܒܢ ܕܘܙ ܝܘܢ. ܐܚܘܢܝ ܓܝܘܪܓܝܣ ܪܒܝ ܒܚܫܒܐ ܝܠܗ ܕܘܙ ܝܠܗ. ܐܚܢܢ ܒܚܫܒܚ ܕܘܙ ܝܘܚ، ܐܝܢܐ ܒܚܠܛܚ ܕܦܚܠܢ ܐܚܢܢ ܐܗܚ. ܠܐ ܡܨܚ، ܐܝܬܠܝ ܗܝܒܝ ܐܚܬܘܢ ܠܐ ܚܠܛܝܬܘܢ، ܐܚܬܘܢ ܥܒܕܝܬܘܢ ܫܘܠܢ̈ܐ ܒܘܫ ܨܦܝܝ، ܒܘܫ ܓܢܣ. ܥܙܝܙܐ ܗܘܝܬܘܢ. ܗܘܝܬ ܒܣܝܡܐ ܪܒܐ ܡܝܩܪܐ ܐܝܘܢ ܐܓܣܝ، ܐܝܬܠܢ ܩܘܒܠܛܝܒܘܬܐ ܪܒܬܐ ܡܢܘܟ. ܒܣܝܡܐ، ܒܣܝܡܐ. ܗܡܫܐ ܐܝܟ ܕܝܘܟ ܩܐ ܕܝܘܟ ܩܕ ܗܘܝܬ ܐܡܝܢܝܐ ܓܘ ܕܗܘ ܓܓܠܐ ܕܐܘܡܢܘܬܐ، ܘܗܪ ܒܕܗܘ ܚܝܠܐ ܘܒܕܗܝ ܓܘܪܐܬ ܘܒܕܗܝ ܓܝܪܬ ܐܘܡܬܢܝܬܐ. ܘܡܢܕܪܫ ܐܢܐ ܓܘ ܦܪܩܬܝ ܒܬܢܢ، ܒܛܥܢܢ ܡܢܬܐ ܡܢ M1 Media، ܡܝܩܪܐ ܣܝܡܘܢ ܘܡܝܩܪܬܐ ܡܪܠܝܢ ܒܪܙܘܓܘ، ܐܝ ܒܣܝܡܐ ܩܕ ܡܘܕܪܙ ܙܒܢܐ ܐܗܐ ܬܦܩܬܐ ܘܗܕܐ ܙܐ ܡܢܘܟ ܡܝܩܪܐ ܓܝܠܓܡܫ ܥܙܝܙܐ. ܒܣܝܡܐ ܪܒܐ. ܩܘܒܠܛܝܒܘܬܐ ܓܗܐ ܐܚܪܬܐ ܪܒܬܐ ܡܢܘܟ. ܘܗܠ ܚܕ ܚܙܝܢ̈ܢ ܡܘܚܒ̈ܐ، ܒܡܛܚ ܠܚܘܬܡܐ ܕܐܗܐ ܬܦܩܬܐ ܕܝܠܢܝܬܐ ܕܥܒܝܕܐ ܠܢ ܥܡ ܚܕ ܡܢ ܙܡܪ̈ܐ ܒܘܫ ܡܫܡܗ̈ܐ ܓܘ ܐܘܡܬܢ، ܡܝܩܪܐ ܐܝܘܢ ܐܓܣܝ. ܗܠ ܬܦܩܚ ܒܝܘܟܘܢ ܒܥܕܢܬ̈ܐ ܐܚܪ̈ܢܐ، ܗܠ ܕܗܝ ܥܕܢܐ ܩܒܠܘܢ ܟܠ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.